ܫܚܘܢܬܐ ܒܘܪܝܕܝ، ܕܘܩ ܠܗ ܒܐܝܕܝ ܒܪܩܕܐ، ܘܠܒܝ ܒܨܕܪܝ ܒܪܓܕܐ. ܐܝܕܗ ܙܩܝܪܐ ܠܗ ܒܐܝܕܝ، ܘܕܪܝ ܠܗ ܫܚܘܢܬܐ ܒܘܪܝܕܝ. ܪܘܫܗ ܕܡܘܫܫ ܠܪܘܫܝ، ܡܘܦܪܚ ܠܗ ܡܘܚܝ ܘܫܝ. ܝܐ ܪܒ ܡܢܝ ܝܠܗ ܐܗܐ، ܡܢ ܫܘܕܪܗ ܩܬܝ ܐܠܗܐ. ܒܪܘܫܗ ܕܡܘܫܫ ܠܪܘܫܝ، ܡܘܦܪܚ ܠܗ ܡܘܚܝ ܘܫܝ. ܝܐ ܪܒ ܡܢܝ ܝܠܗ ܐܗܐ، ܡܢ ܫܘܕܪܗ ܩܬܝ ܐܠܗܐ. ܛܘܒܐ ܙܡܪܐ ܠܫܠܗ، ܘܚܝ ܒܓܢܝ ܝܪܝܟ ܘܠܐ ܟܠܐ. ܛܘܒܐ ܙܡܪܐ ܠܫܠܗ، ܘܚܝ ܒܓܢܝ ܝܪܝܟ ܘܠܐ ܟܠܐ. ܦܬܚ ܚܡܡ ܠܒܝܠܢ، ܘܥܠ ܚܕܠܐ ܡܡܛܝܠܢ. ܦܬܚ ܚܡܡ ܠܒܝܠܢ، ܘܥܠ ܚܕܠܐ ܡܡܛܝܠܢ. ܫܝܫܐ ܠܗ ܘܫܝܫ ܠܝ ܡܢܗ، ܒܬܝܠܐ ܠܗ ܘܡܘܒܬܠܢܗ. ܚܡܠܗ ܚܝ ܓܘ ܐܦܚܢܢ، ܛܘܬ ܓܘ ܨܕܪܗ ܦܪܚܢ. ܫܝܫܐ ܠܗ ܘܫܝܫ ܠܝ ܡܢܗ، ܒܬܝܠܐ ܠܗ ܘܡܘܒܬܠܢܗ. ܚܡܠܗ ܚܝ ܓܘ ܐܦܚܢܢ، ܛܘܬ ܓܘ ܨܕܪܗ ܦܪܚܢ. ܐܢܫ̈ܐ ܕܓܘ ܚܝ ܓܫܝܫܐ، ܚܘܠܐ ܝܢܐ ܒܪܝܫܐ. ܐܘܢ ܡܘܕܝ ܝܠܗ ܚܫܒܐ، ܕܪܚܩܐ ܝܢܐ ܒܘܫ ܒܩܪܒܐ. ܐܢܫ̈ܐ ܕܓܘ ܚܝ ܓܫܝܫܐ، ܚܘܠܐ ܝܢܐ ܒܪܝܫܐ. ܐܘܢ ܡܘܕܝ ܝܠܗ ܚܫܒܐ، ܕܪܚܩܐ ܝܢܐ ܒܘܫ ܒܩܪܒܐ. ܛܘܒܐ ܙܡܪܐ ܠܫܠܗ، ܘܚܝ ܒܓܢܝ ܝܪܝܟ ܘܠܐ ܟܠܐ. ܛܘܒܐ ܙܡܪܐ ܠܫܠܗ، ܘܚܝ ܒܓܢܝ ܝܪܝܟ ܘܠܐ ܟܠܐ. ܦܬܚ ܚܡܡ ܠܒܝܠܢ، ܘܥܠ ܚܕܠܐ ܡܡܛܝܠܢ. ܦܬܚ ܚܡܡ ܠܒܝܠܢ، ܘܥܠ ܚܕܠܐ ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܢ ܥܡܘܟܘܢ، ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢܝ ܐܝܟܐ ܕܒܚܝܐ ܝܬܘܢ، ܒܘܪܒܙܐ ܝܬܘܢ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܘܪܒܐ ܒܚܕܝܐ ܝܘܢ ܩܕ ܡܕܪܐ ܝܘܢ ܥܡܘܟܘܢ، ܡܕܪܐ ܒܚܙܝܐ ܝܬܘܢ ܒܪܢܡܐ ܕܗܓܝܢܐ ܐܬܘܪܝܐ، ܘܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ، ܘܟܠ ܚܙܝܢ̈ܢ ܘܫܡܥܢ̈ܢ ܘܗܝܪ̈ܢܢ ܘܣܢܕܢ̈ܢ ܘܟܠ ܒܢܝ̈ ܐܘܡܬܢ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܕܝܢ، hagianaatouriah.com، ܗܡ ܗܕܐ ܥܠ channel ܕYouTube ܒܫܡܐ ܕܝܢ، ܘܗܡ ܗܕܐ ܥܠ page ܕFacebook ܡܕܪܐ ܒܫܡܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ، ܚܕ ܣܗܡܐ ܕܚܘܪܙܐ ܕܝܢ، ܢܝܫܐ ܕܐܗܐ ܣܗܡܐ ܝܠܗ ܕܦܩܬܐ ܥܡ ܐܘܡܢ̈ܐ ܕܐܘܡܬܢ. ܠܝܬ ܦܪܫܘܢܝܐ ܡܢܝ ܝܢܐ، ܐܝܟܐ ܝܢܐ، ܡܢ ܕܐܡ ܐܬܪܐ ܝܢܐ، ܓܘ ܕܐܡ ܚܩܠܐ ܕܐܘܡܢܘܬܐ ܝܢܐ، ܙܡܪ̈ܐ ܝܢܐ، ܝܢ ܟܬܒ̈ܐ ܝܢܐ، ܝܢ ܨܝܪ̈ܐ ܝܢܐ، ܠܝܬ ܦܪܫܘܢܝܐ. ܟܠܗ ܝܢܐ ܐܘܡܢ̈ܐ ܘܟܠܗ ܦܠܚܐ ܝܢܐ ܩܐ ܐܘܡܬܐ ܐܬܘܪܝܬܐ ܘܟܠܗ ܦܠܚܐ ܝܢܐ ܩܐ ܚܡܝܬܐ ܕܡܪܕܘܬܐ ܕܝܢ، ܩܐ ܚܡܝܬܐ ܕܗܝܝܘܬܐ ܕܝܢ. ܘܐܕܝܘܡ ܒܟܠ ܚܘܒܝ ܘܐܝܩܪܝ ܩܒܘܠܐ ܝܘܢ ܒܫܝܢܐ ܙܡܪܬܐ ܐܬܘܪܝܬܐ، ܩܕ ܝܠܗ ܐܘܡܢܬܐ، ܩܕ ܝܠܗ ܢܫܐ ܐܬܘܪܝܬܐ، ܩܕ ܝܠܗ ܙܡܪܬܐ ܐܬܘܪܝܬܐ، ܘܩܕ ܦܠܚܐ ܝܠܗ ܩܐ ܐܘܡܬܐ ܘܩܕ ܚܡܘܝܐ ܝܠܗ ܡܪܕܘܬܐ ܕܐܘܡܬܐ، ܥܙܝܙܬܐ ܓܘܢܝܬܐ ܐܫܘܪ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ، ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܡܝܩܪܬܐ ܓܘܢܝܬܐ ܐܫܘܪ ܘܩܒܠܢܐ ܒܫܝܢܐ ܓܘ ܚܘܪܙܐ ܕܝܢ. ܥܙܝܙܬܐ، ܕܐܟܝ ܕܐܡܝܪܝ، ܒܟܠ ܚܘܒܝ ܘܐܝܩܪܝ ܩܒܘܠܚ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܓܗܐ ܩܕܡܝܬܐ، ܘܗܡܘܢܐ ܝܘܢ ܩܕ ܐܗܐ ܠܐ ܗܘܝܐ ܓܗܐ ܐܚܪܝܬܐ، ܘܓܘ ܕܥܬܝܕ ܒܬ ܗܘܝ ܠܢ ܥܡܟܝ ܐܣܘܪܐ ܘܬܦܩܝܬ̈ܐ ܘܫܪܟܐ. ܐܕܝܐ ܒܫܝܢܐ ܐܬܐ ܠܟܝ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܚܘܒܐ ܘܫܠܡܐ ܘܫܝܢܐ ܩܬܟܝ ܩܐ ܦܪܨܘܦܟܝ ܫܦܝܪܐ، ܥܙܝܙܬܐ ܒܟܬܐ ܘܐܬܐ ܐܫܘܪܝܬܐ ܝܘܕܥܝܬܐ، ܓܢܐ ܝܘܚܢܐ. ܪܒܐ ܚܕܝܐ ܝܘܢ ܩܕ ܐܬܝܬܟܝ ܩܬܝ ܓܘ ܚܘܪܙܟܝ ܛܝܡܢܐ ܕܝܠܗ ܓܘ ܝܘܕܥܐ ܕܗܓܝܢܐ ܐܬܘܪܝܐ، ܝܠܗ ܐܝܩܪܐ ܪܒܐ ܓܘܪܐ ܩܬܝ ܕܝ ܩܡ ܣܒܪܬܝ ܥܡܟܝ ܒܕܐܗܐ ܝܘܡܐ ܫܦܝܪܐ. ܪܒܐ ܚܕܝܐ ܝܘܢ، ܘܒܚܕܝܐ ܝܘܢ ܒܥܝܢ ܡܩܪܒܢ ܚܘܒܝ ܘܫܠܡܝ ܩܐ ܟܠ ܦܪ̈ܓܢܐ ܕܝܘܕܥܐ ܗܓܝܢܐ ܐܬܘܪܝܐ. ܒܣܡܬܐ ܪܒܐ ܥܙܝܙܬܐ ܠܟܠ ܐܢܐ ܚܒܪ̈ܢܐ ܫܦܝܪ̈ܐ ܘܛܝܡܢ̈ܐ ܕܩܡ ܩܬܝ. ܒܣܡܬܐ ܪܒܐ، ܒܣܡܬܐ ܪܒܐ. ܕܡܓܕ ܐܢܐ ܪܒܐ ܒܚܕܝܐ ܝܘܢ ܘܐܝܩܪܐ ܝܠܗ ܩܬܝ ܐܕܝܘܡ ܐܗܐ ܬܦܩܬܐ ܗܘܝܐ ܥܡܟܝ. ܪܒܐ ܟܬܪܐ ܗܘܝܢ ܠܗ ܗܠ ܐܕܝܐ، ܐܚܢܢ ܐܢܝ ܟܡܐ ܝܪ̈ܚܐ ܗܘܡܙܡܚ ܗܘܐ ܥܡ ܚܕܕܐ ܩܕ ܥܒܕܚ ܗܘܐ ܠܗ ܐܗܐ ܬܦܩܬܐ، ܐܝܢܐ ܗܘܐ ܠܗܘܢ ܚܕܟܡܐ ܩܨܬ̈ܐ ܩܕ ܠܐ ܝܘܚ ܗܘܐ ܡܨܝܐ ܬܦܩܚ ܗܘܐ، ܐܝܢܐ ܐܕܝܘܡ ܐܗܐ ܬܦܩܬܐ ܐܬܐ ܠܗ ܥܠ ܐܝܬܘܬܐ. ܗܪ ܓܘ ܫܘܪܝܐ ܕܚܘܪܙܐ، ܕܐܟܝ ܕܦܝܫܬܐ ܝܠܗ ܥܕܬ ܟܣܠܢ، ܐܚܢܢ ܒܛܠܒܐ ܝܘܚ ܡܢ ܦܪܨܘܦܐ ܕܩܕ ܥܡܗ ܥܒܕܚ ܬܦܩܝܬ̈ܐ، ܡܕܥ ܠܗ ܓܢܗ. ܐܗܐ ܥܙܝܙܬܐ ܓܘܢܝܬܐ ܡܢܝ ܝܠܗ؟ ܡܐܝܟܐ ܝܠܗ ܐܨܠܟܝ، ܫܪܫܟܝ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܟܝ، ܦܩܘܕ ܥܙܝܙܬܐ. ܓܘܢܝܬܐ ܐܫܘܪ، ܐܫܘܪܝܬܐ، ܒܪܝܢܬܐ ܕܐܬܪܐ ܕܒܝܬ ܢܗܪܝܢ، ܓܘ ܡܕܝܢܬܐ ܕܒܓܕܕ. ܐܨܠܝ ܝܠܗ ܗܠܒܬ، ܡܐܟ ܟܠܗ ܐܬܘܪ̈ܝܐ ܝܠܗ ܡܢ ܐܬܪܐ ܕܐܫܘܪ ܓܘ ܗܟܪܝ ܡܢ ܓܘܪ. ܒܒܝ ܝܠܗ ܡܢ ܓܘܪ ܘܝܡܝ ܝܠܗ ܡܢ ܒܙܢܝܬܐ ܝܠܗ. ܒܪܝܬܢ ܓܘ ܒܓܕܕ، ܦܘܪܩܬܢ ܒܨܘܒܐ ܕܬܓܪܘܬܐ ܘܙܘܙ̈ܐ، ܕܐܟ ܐܡܪܚ علوم مالية مصرفية، finance and banking، بكالوريوس، ܘܕܐܟ ܐܡܪܚ، ܦܠܚܬܢ ܓܘ ܕܐܗܐ ܫܘܠܐ ܩܐ ܡܬܚܐ ܕ7 ܫܢ̈ܐ ܐܝܬܠܝ expérience ܒܘܬ، ܐܡܪܚ comptabilité, on dit en français، ܒܘܬ accounting. ܗܠܒܬ ܐܝܟ ܓܘܢܝܬܐ ܐܗܐ ܝܗܒܠܝ ܚܕ ܡܢܕܝ ܪܒܐ ܙܥܘܪܐ، ܡܘܕܝ ܝܠܗ ܩܪܝܬܐ، ܡܘܕܝ، ܐܝܟܐ ܝܠܗ ܒܪܝܬܐ. ܐܝܢܐ ܐܝܟ ܫܘܪܝܐ ܕܡܘܗܒܬܐ ܕܝܝ ܐܝܟ ܐܘܡܢܘܬܐ، ܗܠܒܬ ܓܘܢܝܬܐ ܫܩܠܬܐ ܝܠܗ ܐܗܐ ܡܘܗܒܬܐ ܡܢ ܫܪܫܐ ܕܒܝܬܘܬܗ، ܡܢ ܓܒܐ ܕܝܡܝ ܘܡܢ ܓܒܐ ܕܒܒܝ. ܝܠܗ ܚܕ ܡܢܕܝ ܐܬܝܐ ܝܠܗ ܡܢ ܣܒܘܢܢ ܘܢܢܢ، ܒܗܝ ܕܐܟܝ ܚܬܐ. ܢܢܘܢܬܐ ܕܝܡܝ ܝܗܘܐ ܙܡܪܬܐ ܓܘ ܐܬܪܐ ܕܒܙ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܐܢܐ ܩܡ ܫܩܠܢ ܐܗܐ ܡܘܗܒܬܐ ܡܢܗ. ܝܗܘܐ ܙܡܪܬܐ ܓܘ ܐܬܪܐ ܕܒܙ، ܘܣܒܘܢܐ ܕܒܒܝ ܗܠܒܬ ܝܗܘܐ ܙܡܪܐ، ܦܐܘ ܡܪܐ ܕܩܠܐ ܝܗܘܐ، ܙܡܪܐ ܝܗܘܐ. ܐܚܟܝ ܐܚܪܢܐ ܝܕܥܬ ܐܬܘܪܝܐ ܥܙܝܙ ܡܣܟܢܐ ܐܝܓܗ ܕܝܗܘܐ ܗܘܝܐ ܐܢ ܦܪܡܢ̈ܐ، ܐܝܢܐ ܨܠܝܐ ܝܗܘܐ ܘܚܫܐ ܝܗܘܐ ܘܐܬܝܐ ܝܗܘܐ. ܠܝܬ ܗܘܐ ܠܗ، ܕܐܟ ܐܡܪܚ، ܚܝܘܬܐ ܫܒܘܩܬܐ ܝܠܗ ܓܘ ܚܕ ܕܘܟܐ. ܩܐ ܗܕܟ، ܐܡܪܚ، ܒܝܢܢܝ ܕܐܢܝ، ܐܝܓܗ ܕܨܠܝ ܠܗܘܢ ܡܢ ܗܟܪܝ ܚܝܐ ܠܗܘܢ ܓܘ ܒܒܠܘ، ܘܡܢ ܒܒܠܘ ܒܓܗ ܨܠܝ ܠܗܘܢ ܩܐ ܐܡܪܚ ܐܝ ܦܠܓܐ ܕܐܬܪܐ، ܐܝܢ ܕܝܠܗ ܗܒܢܝܐ، ܒܓܕܕ. ܘܡܢ ܬܡܐ ܕܐܟ ܐܡܪܚ ܦܝܫܠܢ ܚܝܐ ܓܘ ܒܓܕܕ، ܚܝܢ̈ܐ ܕܒܓܕܕ ܗܘܝܠܢ، ܒܪܝܢ̈ܐ ܕܒܓܕܕ ܐܡܪ. ܒܝܬܘܬܐ. ܒܣܡܬܐ ܪܒܐ ܩܕ ܡܘܕܥܢܘܬܐ ܕܝܗܒܐ ܠܟܝ ܒܘܬ ܓܢܟܝ. ܝܕܥܬ، ܣܗܡܐ ܙܘܕܐ ܕܐܘܡܬܐ ܕܝܢ ܝܠܗ ܓܘ ܕܡܗ ܙܡܪܐ ܘܪܩܕܐ. ܣܗܡܐ ܙܘܕܐ. ܡܢ ܡܢܝ ܒܥܒܕܐ ܝܘܚ ܦܩܝܬܐ ܡܪܢ، ܢܢܝ ܙܡܝܪܬܐ ܝܠܗ، ܣܒܘܢܝ ܙܡܝܪܐ ܝܠܗ، ܣܒܘܢܝ ܗܘܝܐ ܝܠܗ ܙܥܘܪܢܐ ܡܚܝܢܐ، ܘܫܪܟܐ ܘܫܪܟܐ. ܐܗܐ ܝܠܗ ܓܘ ܕܡܐ ܕܝܢ، ܕܡܓܕ ܐܝܬܠܢ ܐܗܐ ܚܠܡܬ ܐܘܡܬܐ ܕܝܢ. ܘܪܒܐ ܡܚܕܝܢܬܐ ܝܠܗ ܩܕ ܚܡܘܝܐ ܝܘܚ ܐܗܐ ܡܪܕܘܬܐ ܕܩܕ ܐܝܬ ܓܘܢ. ܣܒܒ ܪܒܐ ܐܢܢܩܝܬܐ ܝܠܗ ܐܢܝ ܟܘܡܐ ܕܐܝܬܠܢ ܚܡܚ ܠܗܘܢ ܘܫܒܩܚ ܠܗܘܢ ܩܐ ܝܘܒܠܐ ܕܩܕ ܒܐܬܝܐ ܝܢܐ ܡܢ ܒܬܪ ܡܢܢ. ܒܣܡܬܐ ܪܒܐ ܥܙܝܙܬܐ ܩܕ ܕܟܝܪܐ ܠܟܝ ܘܢܢܟܝ ܘܣܒܟܝ، ܐܢܝ ܡܬܘ̈ܬܐ ܕܩܕ ܡܐܝܟܐ ܦܠܝܛܐ ܝܢܐ ܕܟܝܪܐ ܠܟܝ. ܐܗܐ ܝܠܗ ܬܫܥܝܬܐ ܕܝܢ، ܘܐܚܢܢ ܬܫܥܝܬܢ ܘܠܝܬܢ ܝܠܗ ܝܕܥܚ ܠܗ ܘܢܛܪܚ ܠܗ. ܥܙܝܙܬܐ، ܐܡܝܪܟܝ ܩܕ ܐܗܐ ܚܠܡܬ ܐܬܝܬܐ ܝܠܗ ܡܢ ܣܒܟܝ، ܡܢ ܢܢܟܝ. ܐܝܢܐ ܐܢܬ ܝܠܦܬܐ ܝܘܬ music، ܩܪܝܬܐ ܝܘܬ، ܚܫܬܐ ܝܘܬ ܡܕܪܫܐ، ܝܢ ܐܚܟܝ ܝܠܗ ܓܘܟܝ، ܐܝ ܚܠܡܬ ܩܕ ܝܠܗ ܓܘܟܝ ܐܝܢ ܝܠܗ، ܝܢ ܩܘܒܠܬܐ ܝܘܬ ܗܘ ܝܘܠܦܢܐ ܕܩܕ ܩܒܘܠܐ ܝܢܐ ܙܡܪ̈ܐ ܘܡܘܙܝܩܘܪ̈ܐ؟ ܗܠܒܬ ܒܫܪܝܬܐ ܝܠܗ ܚܠܡܬ ܡܢ ܡܪܝܐ، ܝܥܢܝ ܕܐܟܝ ܐܡܪܚ ܚܕ ܡܢܕܝ ܡܢ ܡܪܝܐ ܝܠܗ. ܝܡܝ ܩܡ ܝܕܥ ܠܗ ܩܕ إنه ܐܢܐ ܐܝܬܠܝ ܐܗܐ ܡܘܗܒܬܐ. ܡܐܝܓܗ ܕܝܢ ܗܘܐ ܙܥܘܪܬܐ ܐܝܬ ܗܘܐ ܠܝ 4، 5 ܫܢ̈ܐ، ܫܡܥ ܠܗ ܩܠܝ، ܐܢܐ ܚܕ ܝܘܡܐ ܡܢܝ ܒܓܢܝ ܒܙܡܪܢ ܗܘܐ ܙܡܪ̈ܝܬܐ ܕܥܕܬܐ، ܘܩܡ ܠܗ ܡܠܘܦܝ ܙܡܪ̈ܝܬܐ ܕܥܕܬܐ، ܙܡܪ̈ܝܬܐ ܕفولكلور. ܓܪܘܣ ܠܝ ܥܡ ܕܐܝܐ ܡܘܗܒܬܐ، ܗܠ ܐܝܓܗ ܕܡܛܝ ܠܝ ܠܚܕ ܫܢ̈ܐ ܕܥܒܪܝ ܓܘ ܕܘܣܬܐ ܕܙܡܪ̈ܐ ܓܘ ܥܕܬܐ ܕܡܪܝ ܥܒܕܝܫܘܥ، ܨܠܘܬܐ ܚܝܠܗ، ܓܘ ܒܓܕܕ. ܐܝܓܗ ܕܥܒܪܝ ܓܘ ܕܘܣܬܐ ܕܙܡܪ̈ܐ ܓܘ ܥܕܬܐ ܕܡܪܝ ܥܒܕܝܫܘܥ، ܗܠܒܬ ܐܝܬ ܗܘܐ ܠܢ ܚܕ ܪܒܝ ܕܡܘܣܝܩܝ، ܫܡܗ فائز نمرود، ܡܪܝܐ ܢܛܪܗ، ܗܪ ܗܕܝܐ ܗܘ ܝܠܗ ܪܒܝ ܕܡܘܣܝܩܝ ܩܐ ܕܘܣܬܐ ܕܙܡܪ̈ܐ ܕܝܠܗ ܓܘ ܐܘܣܬܪܠܝܐ، ܥܕܬܐ ܟܠܕܝܬܐ ܓܘ ܐܘܣܬܪܠܝܐ. ܐܢ ܬܡܐ ܩܕ ܝܕܥ ܠܗ ܩܕ ܐܢܐ ܡܪܝܐ ܝܗܒܝ ܠܝ ܚܕ ܩܠܐ، ܕܐܟܝ ܐܡܪܚ، ܡܨܝܢ ܙܡܪܢ ܒܓܢܝ، ܠܐ ܐܚܟܝ ܡܢ كورال. ܩܡ ܡܠܦ ܠܝ solfège. ܕܐܟܝ ܙܡܪܢ، ܕܐܟܝ ܡܢܦܩܢ ܩܠܝ. ܕܐܟܝ ܪܘܬܡܐ ܕܚܒܪ̈ܢܐ ܦܠܛܝ ܡܢ ܦܘܡܝ، ܡܢ ܠܫܢܝ، ܕܐܟܝ ܐܡܪܚ tone، أهم شي ܝܠܗ ܟܐ ܙܡܪܐ tone. Tone ܓܪܓ ܫܩܠܢ ܨܦܝܐ، ܝܥܢܝ ܨܦܝܐ. ܐܝܐ أهم شي ܙܡܪܐ. ܣܒܒ ܐܢ ܠܐ ܙܡܪܐ ܗܘܝ ܠܗ ܢܬܐ ܡܫܡܥܢܬܐ ܕmusic، ܐܕܝܢ ܗܘܝ ܩܪܝܐ music، ܐܝܢܐ ܠܝܬ ܠܗ ܢܬܐ ܡܫܡܥܢܬܐ، ܐܝ ܩܪܝܢܐ ܕܝܗ ܟܘ ܠܐ ܝܠܗ. ܗܐ. 100 ܓܘ 100. ܗܐ. ܗܕܟ ܫܘܪܐ ܠܝ ܒܕܐܟܝ ܐܡܪܚ، ܒܝܕܥܬܐ ܕܥܘܕܝܐ، ܝܕܥܬܐ ܕܕܐܟܝ ܥܒܕܢ practice ܩܐ ܩܠܝ، ܐܢܝ ܡܢܕܝܢ̈ܐ ܐܣܝܐ ܝܕܥܢ ܠܗܝ، ܐܝܟ ܕܐܟܝ ܐܡܪܚ، ܐܝܟ ܐܡܢܬܐ. ܐܚܟܝ ܐܝܟ ܩܪܝܬܐ ܕmusic، ܠܐ ܝܘܢ ܩܪܝܬܐ music، ܐܝܢܐ ܥܒܪܬܢ ܕܐܟܝ ܐܡܪܚ stage، ܐܡܪܚ ܠܗ ܓܘ ܦܪܢܣܝ، stage ܟܪܝܐ. ܕܐܟܝ ܥܒܕܢ، ܗܠܒܬ، ܐܦ ܐܝܢ ܒܝܬ ܩܠܐ ܕܘܙܘܬܐ. ܐܝܢܐ ܒܘܬ ܟܬܒܬܐ ܕܢܘܛܐ، ܒܘܬ ܩܪܝܬܐ ܕmusic، ܠܐ. ܗܠ ܗܕܝܐ ܠܐ ܝܘܢ ܡܬܐ. ܐܝܢܐ ܩܪܝܐ ܝܘܢ، ܩܡܘܕܝ ܓܠܢ ܩܪܝܐ ܝܘܢ. ܒܣ ܠܐ ܝܘܢ ܗܠ ܗܕܝܐ ܡܛܝܬܐ ܠܕܪܓܐ إنه ܩܕ ܩܪܝܢ ܢܘܛܐ. ܠܐ. ܠܐ ܝܘܢ ܡܛܝܬܐ ܠܕܪܓܐ. ܝܕܥܬܢ ܟܠ ܐܗܐ ܡܢܕܝ ܚܠܬ. ܝܥܢܝ ܫܡܥܢ ܙܡܪܢ، ܫܡܥܢ ܙܡܪܢ. ܐܡܪܚ ܗܠܒܬ ܡܛܐ ܘܡܢܫܦܪ ܩܕ ܙܡܪܐ ܝܕܥ music. ܐܝܢܐ ܪܒܐ ܓܗ̈ܐ، ܐܝܓܗ ܕܝܬܢ ܗܡܙܡܬܐ ܡܢ ܪܒܝܐ ܠܐܟܐ ܓܘ ܦܪܢܣܐ، ܝܐܡܪܢ، ܝܐܡܪܝ ܠܝ ܚܕ ܚܕ ܓܗ̈ܐ ܐܝܓܗ ܕܒܪܢܫܐ ܦܐܫ ܠܕܗܝ ܚܠܬ ܘܩܪܝ ܚܕ ܡܢܕܝ ܪܒܐ ܦܫܝܛܐ، ܠܐ ܥܒܪ ܓܘ ܥܘܡܩܐ ܕmusic، ܩܕ ܠܐ ܬܠܩܐ ܗܝ ܚܠܬ ܕܝܟ، ܩܕ ܦܝܫܬ ܐܬܢ ܕܐܟܝ ܐܡܪܚ، ܗܘܝܬ center ܠܓܢܟ ܓܘ ܩܠܟ، ܠܐ ܐܙܠܬ ܝܡܝܢܐ ܘܫܡܠܐ، ܦܘܫ center ܐܚܟܝ ܩܐ ܙܡܪܐ. ܗܕܟ ܝܠܗ. ܐܝܢܐ ܗܠܒܬ ܗܡܫܐ ܝܘܢ ܒpractice ܡܢ ܡܘܣܝܩܪܐ ܠܐܟܐ ܓܘ ܦܪܢܣܐ، ܐܝܬܢ ܚܕ ܪܒܝܬܐ ܝܙܢ ܟܣܠܗ، ܟܐ ܡܩܪܝܐ ܠܝ، ܕܐܟܝ ܐܡܪܚ، ܙܡܪܐ ܕsoprano، ܒܩܪܝܐ soprano. Alto ܐܝܬܠܝ، soprano ܕܫܟܝܪܐ ܫܡܐ ܕܐܠܗܐ ܓܘ ܚܠܬ ܕܝܝ ܐܝܬܠܝ ܡܘܗܒܬܐ ܡܢ ܐܠܗܐ، ܐܝܢܐ ܗܕܝܐ ܒܩܪܝܐ ܝܘܢ soprano ܕܐܟܝ ܙܡܪܢ ܒܠܫܢ̈ܐ ܐܚܪ̈ܢܐ. ܝܕܥܢ ܗܘܐ ܙܡܪܢ ܗܘܐ ܕܐܟܝ ܐܡܪܚ لاتيني، ܐܝܢܐ ܗܕܝܐ ܒܥܝܢ ܡܛܝܢ ܕܪܓܐ ܕܙܡܪܢ en français، ܓܘ ܦܪܢܣܝ. ܣܒܒ ܠܥܙܐ ܕܦܪܢܣܝܐ ܝܠܗ ܠܥܙܐ ܠܐ ܝܠܗ ܣܢܝ، accent ܕܝܗ ܪܒܐ ܙܚܡܬ ܝܠܗ. ܪܒܐ، ܪܒܐ. ܝܥܢܝ لاتيني ܒܘܫ ܣܢܝ، latin ܝܠܗ ܒܘܫ ܣܢܝ ܡܢ ܦܪܢܣܝ. ܠܝܬ ܪܒܐ ܒܝܗ ܐܢ ܕܐܟܝ ܐܡܪܚ accent. ܐܝܢܐ ܦܪܢܣܝ ܙܚܡܬ ܝܠܗ، ܐܝܓܗ ܫܩܠܢ ܕܐܟܝ ܐܡܪܚ ܗܕܝܐ ܚܫܢ ܟܣ ܕܗܝ ܪܒܝܬܐ ܡܩܪܘܝܐ ܝܠܗ ܕܐܟܝ ܙܡܪܢ soprano ܓܘ ܠܫܢܐ ܦܪܢܣܝܐ. ܚܝܬ ܥܙܝܙܬܐ. ܥܙܝܙܬܐ، ܒܚܫܒܢ ܡܛܐ ܠܢ ܥܠ ܥܕܢܐ ܕܩܕ ܚܕܟܡܐ ܡܚܠܚ ܠܗ ܚܘܪܙܢ، ܘܐܢܐ ܒܚܫܒܢ ܦܪ̈ܓܢܢ ܡܘܚܒ̈ܐ ܠܝܒܝ ܕܪܩܘܒܠ ܘܐܕܝܐ ܪܙܝ ܝܢܐ ܥܡܝ، ܩܕ ܛܠܒܚ ܡܢܟܝ ܡܚܠܝܬ ܠܗ ܚܘܪܙܐ ܕܐܕܝܘܡ ܒܚܕܐ ܥܘܢܝܬܐ ܫܦܝܪܬܐ. ܡܘܕܝ ܦܪܫܬܐ ܝܘܬ ܓܢܟܝ، ܡܘܕܝ ܡܚܒܬ ܙܡܪܬ، ܡܘܕܝ ܐܕܝܐ ܓܘ ܠܒܟܝ ܒܠܩܘܛܐ ܝܠܗ، ܦܩܘܕ ܥܙܝܙܬܐ. ܗܠܒܬ، ܒܥܝܢ ܐܡܪܢ ܚܕ ܡܢܕܝ ܙܥܘܪܐ ܩܕܡ ܫܪܝܢ ܓܘ ܕܗܝ ܙܡܪܬܐ، ܩܡ ܡܬܚܬ، ܐܡܪܚ، ܫܒܥܐ ܝܪ̈ܚܐ ܡܘܢܦܩ ܗܘܐ ܠܝ ܚܕ album ܚܕܬܐ ܬܚܘܬ ܫܡܐ ܕܐܘܪ̈ܚܬܐ. ܐܗܐ album ܝܠܗ ܦܝܫܐ ܟܬܝܒܐ ܒܩܠܡܐ ܕܩܢܝܐ ܕܪܒܝ ܢܝܢܐ ܕܡܣܘ، ܘܦܝܫܐ ܝܢܐ ܗܘܝܐ ܩܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܐܡܢ̈ܐ ܘܡܢ ܡܘܣܝܩܝ، ܘܦܪܝܫܐܝܬ ܒܥܝܢ ܫܪܝܢ ܠܗ ܥܡܟܝ ܓܘ ܚܘܪܙܐ ܒܙܡܪܬܐ ܕܐܘܪ̈ܚܬܐ. ܦܩܘܕ. ܘܒܗܝ ܓܗܐ ܓܘ ܥܘܡܩܐ ܕܗܡܙܡܬܐ ܥܡ ܕܐܗܐ، ܕܐܟܝ ܐܡܪܚ، ܙܘܩܝܐ ܕܥܒܕܬܐ ܕܐܘܐ album. ܒܐܡܪܐ ܝܠܗ ܐܘܪ̈ܚܬܐ. ܗܠܒܬ ܐܘܪ̈ܚܬܐ ܝܠܗ ܡܢ ܩܝܢܬ̈ܐ ܕܪܒܝ ܓܢ ܕܫܬܘ، ܘܡܘܣܝܩܝ ܦܝܫܬܐ ܝܠܗ ܡܚܝܬܐ ܒܝܕ ܡܘܣܝܩܝ ܐܫܘܪܝܐ ܓܘܢ ܣܢܐ. ܘܗܠܒܬ ܕܐܟܝ ܕܐܡܝܪܝ ܟܠܗ ܚܒܪ̈ܢܐ ܕܐܠܒܘܡ ܝܢܐ ܥܙܝܙܐ ܪܒܝ ܢܝܢܐ ܕܡܣܘ. ܒܐܡܪܐ ܝܠܗ: ܝܢ ܢܩܠܬ̈ܐ ܝܢܐ ܩܬܝ ܡܥܠܕܘܝܐ، ܝܢ ܐܘܪ̈ܚܬܐ ܝܢܐ ܥܠ ܬܪܥܘܟ ܡܝܘܝܐ، ܟܠܗ ܐܘܪ̈ܚܬܐ ܟܡܐ ܕܝܢܐ ܪܚܩܐ، ܒܪܬܘܠܐ ܘܕܝܪܐ ܬܪܥܘܟ ܒܬܦܩܐ. ܝܢ ܢܩܠܬܝ ܩܬܝ ܡܛܘܝܐ، ܝܢ ܐܘܪܚܐ ܬܝܢܐ ܥܠ ܬܪܥܘܟ ܡܝܘܝܐ، ܟܠܗ ܐܘܪ̈ܚܬܐ ܟܡܐ ܕܝܢܐ ܪܚܩܐ، ܒܪܬܘܠܐ ܘܕܝܪܐ ܒܬܪܥܘܟ ܒܬܦܩܐ. ܛܒܝܥܬ ܐܘܪ̈ܚܬܐ ܗܘܝ ܡܢܛܘܪܝ، ܝܢ ܢܩܠܬܝ ܠܐ ܝܢܐ ܡܥܝܘܪܝ، ܦܩܘܕܢ ܓܘܓܝ ܘܠܐ ܝܢܐ ܒܫܠܡܐ، ܕܘܢܝܐ ܡܒܪܬܘܠܐ ܐܢܝ ܗܪ ܬܡܐ. ܛܒܝܥܬ ܐܘܪ̈ܚܬܐ ܗܘܝ ܡܢܛܘܪܝ، ܝܢ ܢܩܠܬܝ ܠܐ ܝܢܐ ܡܥܝܘܪܝ، ܦܩܘܕܢ ܓܘܓܝ ܘܠܐ ܝܢܐ ܒܫܠܡܐ، ܕܘܢܝܐ ܡܒܪܬܘܠܐ ܘܐܢܝ ܗܪ ܬܡܐ. ܐܗܐ ܡܘܕܚܝܠܐ ܝܠܗ ܐܬܪܐ ܙܐ، ܢܩܠܬܝ ܠܬܪܥܘܟ ܫܘܦܐ ܚܙܐ ܠܗ، ܟܡܐ ܕܝܢ ܒܪܬܘܠܐ ܒܠܝ ܠܚܙܐ ܚܕܫܐ، ܚܕ ܚܝܠܐ ܛܫܝܐ ܩܬܝ ܒܓܪܫܐ. ܐܗܐ ܡܘܕܚܝܠܐ ܝܠܗ ܐܬܪܐ ܙܐ، ܢܩܠܬܝ ܠܬܪܥܘܟ ܫܘܦܐ ܚܙܐ ܠܗ، ܟܡܐ ܕܝܢ ܒܪܬܘܠܐ ܒܠܝ ܠܓܪܫܐ، ܚܕ ܚܝܠܐ ܛܫܝܐ ܩܬܝ ܒܓܪܫܐ. ܚܝܬ ܥܙܝܙܬܐ، ܚܝܬ، ܚܝܬ، ܚܝܬ. ܒܣܡܬܐ ܪܒܐ، ܒܣܡܬܐ. ܗܡܘܢܐ ܝܘܢ ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܩܘܒܠܘܢ ܒܘܣܡܐ ܡܢ ܩܠܐ ܚܠܝܐ ܒܣܝܡܐ، ܡܢ ܕܐܗܐ ܙܡܪܬܐ ܪܒܐ ܫܦܝܪܬܐ. ܚܝܬ. ܘܠܐܟܐ ܒܐܬܝܐ ܝܠܗ ܒܘܩܪܐ، ܡܘܕܟܪܚ ܫܡܐ ܕܢܝܢܝ ܦܠܡܣܘ. ܡܢܝ ܝܢܐ ܟܬܒ̈ܐ ܕܙܡܪ̈ܝܬܐ ܕܝܟܝ؟ ܐܗܐ ܐܠܒܘܡ ܐܡܪܚ ܝܠܗ ܟܠܗ ܕܢܝܢܝ. ܘܒܘܩܪܐ ܒܐܬܝܐ ܝܢܐ ܚܕ ܒܬܪ ܕܗܘ ܐܚܪܢܐ، ܗܠ ܐܕܝܐ ܟܡܐ ܐܠܒܘܡ ܗܘܝܚ ܠܗ؟ ܟܡܐ ܐܝܬܠܟܝ ܢܝܫܐ ܒܬ ܗܘܝ ܠܟܝ ܐܠܒܘܡ ܚܕܬܐ ܝܢ ܠܐ؟ ܘܡܢܝ ܝܢܐ ܟܬܒ̈ܐ ܕܙܡܪ̈ܝܬܐ ܕܝܟܝ، ܐܘܦ ܚܒܪ̈ܢܐ ܐܘܦ ܟܝܢܬܐ؟ ܐܘܐ ܝܠܗ ܐܠܒܘܡ ܩܕܡܝܐ ܩܐܠܝ ܘܚܕܬܐ. ܐܝܐ ܓܗܐ ܩܕܡܝܬܐ ܥܒܕܢ ܐܠܒܘܡ. ܐܝܬ ܗܘܐ ܠܝ single، ܙܡܪ̈ܝܬܐ single. ܐܘܐ ܙܡܪܬܐ single ܨܠܝܬܐ ܝܠܗ، ܝܗܘܐ ܙܡܪܬܐ ܕܫܡܫܐ ܬܠܝܩ ܠܗ ܒܛܘܪܐ، ܣܗܪܐ ܚܒܪܐ ܕܥܫܝܩ̈ܐ. ܐܝ ܙܡܪܬܐ ܕܬܪܝ ܝܗܘܐ ܚܘܒܐ ܘܟܐܒܝ. ܐܝܢܐ ܕܘܙܘܬܐ ܐܘܐ ܙܡܪܬܐ ܦܠܝܚܚ ܡܢܗ ܐܢܐ ܘteam، team ܕܝܝ ܒܬ ܡܩܪܒܢ ܠܗ ܩܐܠܟܝ ܡܢܝ ܝܠܗ، ܗܘ team ܐܣܝܐ ܕܐܟܝ ܫܘܪܝܚ، ܗܘ ܕܝܠܗ ܩܕܡܝܬܐ ܕܟܠܗ ܐܚܘܢܐ ܓܘܪܐ ܘܚܒܪܐ ܫܪܝܪܐ ܪܒܝ ܢܝܢܝ ܦܠܡܣܘ. ܗܘ ܐܘܠ ܡܐ ܐܬܐ ܠܝ ܠܐܟܐ ܓܘ ܦܪܢܣܐ، ܬܦܩ ܠܢ ܒܚܕܕܐ ܒܚܕ ܡܫܬܘܬܐ ܝܗܘܐ ܟܪܝܬܐ ܘܚܠܝܬܐ، ܝܗܘܐ ܗܘ، ܕܐܟܝ ܐܡܪܚ، ܦܩܘܕܐ ܝܗܘܐ ܡܫܘܚܝܬ̈ܐ ܕܝܗ، ܘܐܡܐ ܥܡ ܕܥܙܝܙܐ ܣܦܪܐ ܘܡܠܦܢܐ ܥܒܘܕ ܙܝܬܘܢ. ܟܠ ܓܘܪܐ ܚܕ ܡܫܬܘܬܐ ܦܪܣ، ܐܢܐ ܡܫܬܘܬܐ ܗܘܐ ܠܝ ܥܡܗ، ܗܠܒܬ ܥܕܢܐ ܠܐ ܝܢ ܗܘܐ ܙܡܪܬܐ، ܝܢ ܗܘܐ ܐܚܟܝ ܫܡܫܬܐ ܕܐܝܬ ܗܡܐ. ܘܡܘܩܪܒܐ ܠܝ ܚܕ ܙܡܪܬܐ ܕܐܡܢܬܐ ܡܝܩܪܬܐ ܐܫܘܪܝܬܐ ܠܓܘܪܓ ܓܠܝܐ ܩܘܪܡܘ. ܡܢ ܬܡܐ ܫܘܪܐ ܠܗ ܕܐܟܝ ܐܡܪܚ ܬܚܡܢܬܐ ܕܐܢ ܗܘܝܢ ܙܡܪܬܐ. ܒܬܪ ܡܐ ܟܠ ܚܕ ܡܢܢ ܕܥܪܗ ܠܫܘܦܗ، ܘܦܝܫܠܢ ܐܚܘܢܘ̈ܬܐ ܘܚܒܪ̈ܘܬܐ ܐܢܐ ܘܪܒܝ ܢܝܢܝ، ܫܩܠ ܝܗܒܠܬܐ ܓܘ social media. ܚܕ ܝܘܡ ܟܬܒ ܠܗ ܚܕ ܡܫܘܚܬܐ، ܐܝ ܡܫܘܚܬܐ ܩܡ ܕܪܝܢ ܠܗ ܩܢܬܐ، ܐܡܝܪܗ ܙܡܢܝܬܐ ܒܥܝܬ ܗܘܝܬ ܙܡܪܬܐ؟ ܐܡܝܪܝ ܗܐ. ܐܡܝܪܗ ܐܬܝ. ܐܡܝܪܗ ܕܘܙ؟ ܐܡܝܪܝ ܗܐ، ܒܥܝܢ ܙܡܪܬܐ. ܐܡܝܪܗ okay، ܫܪܚ ܡܢܟܝ ܥܒܕܚ ܙܡܪܬܐ. ܐܘܠ ܡܫܘܚܬܐ ܕܩܡ ܟܬܒ ܠܗ ܩܐܠܝ ܩܕ ܦܝܫܐ ܙܡܪܬܐ ܝܗܘܐ ܚܘܒܐ ܘܟܐܒܝ. ܡܫܘܚܬܐ ܪܒܐ ܫܦܝܪܬܐ، ܒܚܝܠܐ ܕܐܠܗܐ ܒܬ، ܐܝܬ ܠܝ ܗܝܒܝ ܒܬ ܡܢܦܩܝܬܘܢ ܠܗ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܒܬ ܫܕܪܢ. ܟܠ ܚܘܒܢ ܘܐܝܩܪܢ ܥܙܝܙܬܐ. ܒܟܠ ܚܘܒܢ. ܒܣܝܡܬܐ. ܐܝܢ ܝܗܘܐ ܐܝ ܙܡܪܬܐ ܩܕܡܝܬܐ ܕܦܠܚ ܠܢ ܥܠܗ. ܐܚܟܝ ܥܪܩܠ ܗܘܐ ܠܗ ܥܕܢܐ ܓܘ video clip، ܩܡ ܥܒܕܢ ܗܘܐ ܠܗ video clip. ܙܡܪܬܐ ܩܕܡܝܬܐ ܕܦܠܚ ܠܗ ܓܘ social media ܝܗܘܐ ܣܗܪܐ ܚܒܪܐ ܕܥܫܝܩ̈ܐ. ܫܩܠ ܗܘܐ ܠܗ ܕܐܟܝ ܐܡܪܚ ܚܕ ܫܘܦܐ ܪܒܐ ܫܦܝܪܐ، ܝܗܘܐ ܒܪܩܕܐ ܕܦܝܕܐ. ܝܗܘܐ tempo ܕܦܝܕܐ. ܚܕܐ ܕܝܢ ܐܬܘܪܝܐ ܝܠܗ. ܒܝܓܗ ܫܘܪܐ ܠܢ ܓܘ ܣܘܓܝܬܐ ܕܥܘܢܝܬܐ ܕܣܗܕ̈ܐ، ܐܝܢ ܕܝܗܘܐ ܡܢ ܩܝܢܬܐ ܕܚܬܐ ܥܙܝܙܬܐ ܘܡܠܦܢܬܐ ܘܪܒܝܬܐ ܢܝܢܐ ܬܐܘܡܐ، ܐܝܢ ܕܝܠܗ ܚܬܐ ܕܢܝܢܐ، ܗܐ. ܚܬܐ ܕܪܒܝ ܢܝܢܐ. ܘܕܘܙܘܬܐ ܝܥܢܝ ܗܕܟܐ ܒܥܝܢ ܐܡܪܢ ܗܝ ܒܝܬܘܬܐ ܐܢܐ ܝܡܪܢ ܐܝܬܢ ܚܕ ܒܝܬܘܬܐ ܐܢ ܫܡܥܝܬ ܒܣ ܙܡܪܬܐ، ܐܡܪܚ ܐܝܢ ܣܘܪܝܬܐ ܕܝܢ ܝܠܗ، ܐܝܢܐ ܦܝܫܬܐ ܝܠܗ على مستوى العربي، ܕܥܪܒܝܐ، ܫܡܗ فيروز، ܐܢ ܫܡܥܝܬ ܒܣ. ܠܐ، ܠܐ ܫܡܥܝܬܗ. ܝܡܪܝ ܠܗ ܒܝܬܘܬܐ ܕܪܚܒܢܐ. ܗܝ ܒܝܬܘܬܐ ܚܙܝܬ ܟܠܗ ܡܚܘܪ̈ܐ ܝܢܐ، ܡܘܣܝܩܝ ܝܢܐ، ܚܠܩܢ̈ܐ ܕmusic ܝܢܐ. ܐܝܓܗ ܐܢܐ ܝܡܪܢ ܐܗܐ ܒܝܬܘܬܐ، ܒܝܬܘܬܐ ܕܪܒܝ ܢܝܢܐ، ܡܢ ܚܬܘ، ܡܢ ܐܚܘܢܗ ܥܙܝܙܐ ܐܚܘܢܐ ܢܝܢܘܣ ܬܐܘܡܐ، ܚܬܘ ܢܝܢܐ، ܐܘܢ، ܒܝܬܘܬܐ ܟܠܗ music ܝܠܗ. ܟܠܗ، ܗܐ. ܝܥܢܝ ܐܢܐ ܝܡܪܝ ܕܐܟܝ ܐܡܪܚ ܚܕ ܕܫܢ ܫܡܝܐ، ܕܐܟܝ ܐܡܪܚ ܐܝܟ ܚܕ ܒܪܬܐ، ܐܝܟ ܚܕ ܒܟܬܐ ܗܕܡ ܗܕܡ ܫܪܘܝܐ ܓܘ ܓܓܠܐ ܕܐܘܡܢܘܬܐ، ܠܐ ܝܗܘܐ ܣܡܝ ܩܐܠܝ، ܐܝܢܐ ܐܡܪܚ ܐܠܗܐ ܕܪܝ ܗܘܐ ܠܗ ܚܕ ܐܝܕܐ ܗܝܪܢܬܐ ܩܐܠܝ، ܒܐܘܪܚܐ ܕܪܒܝ ܢܝܢܐ ܒܝܬܘܬܐ. ܬܡܐ ܫܘܪܐ ܠܗ، ܪܒܝ ܢܝܢܐ ܝܠܗ ܗܘ ܕܐܟܝ ܐܡܪܚ ܦܪܨܘܦܐ ܐܣܝܐ ܓܘ team، ܗܘ ܦܪܨܘܦܐ ܕܬܪܝ ܐܣܝܐ ܓܘ team ܐܘܢ ܝܗܘܐ ܢܝܢܘܣ ܝܥܩܘܒ، ܚܘܒܝ ܘܐܝܩܪܝ ܪܒܐ ܘܒܘܪܟܬܐ، ܐܘܢ ܝܠܗ ܡܪܐ ܕpage ܘܕܐܟܝ ܐܡܪܚ ܝܠܗ producer ܩܐ ܫܡܐ ܕqinata.com، ܐܢ ܫܡܥܝܬܐ. ܗܐ. ܚܙܝܬ. ܐܢܝ ܬܪܝ ܦܪܨܘܦ̈ܐ ܫܘܪܐ ܠܗ ܥܡ. ܗܠܒܬ ܒܝܓܗ team ܓܘܪܘܣ ܠܗ ܘܫܩܠ ܠܗ ܕܐܟܝ ܐܡܪܚ، ܐܝܬ ܗܘܐ ܐܢܝ ܬܪܝ ܦܪܨܘܦ̈ܐ ܐܣܝܐ ܝܢܐ ܡܢܝ. ܡܢ ܫܘܪܝܐ ܦܠܚ ܠܗ ܡܘܚܕܠܐ، ܫܩܠ ܝܗܒܠܬܐ ܒܬܚܡܢܝܬ̈ܐ. ܒܝܓܗ ܐܝܓܗ ܫܘܪܐ ܠܢ ܥܒܕܐ ܙܡܪ̈ܝܬܐ ܕܐܠܒܘܡ، ܠܐ، ܗܠܒܬ team ܩܡ ܠܗ ܡܢ ܟܠ ܙܡܪܬܐ ܐܢܐ ܩܡ ܠܝ ܥܒܕ team ܕܓܢܝ. Team ܕܓܢܝ ܕܐܟܝ مثلا، ܙܡܪܬܐ ܗܠܒܬ ܕܐܟܝ ܐܡܪܝ، ܟܠܗ ܡܫܘܚܝܬܐ ܠܐ ܕܝܗ ܦܠܚܬܐ ܡܢ ܪܒܝ ܢܝܢܐ ܒܕܡܣ، ܦܠܚܬܐ ܡܢ ܟܡܐ ܚܒܪ̈ܐ. ܗܠܐ ܕܝ ܪܒܝ ܢܝܢܐ. ܐܝܢܐ ܐܝܬܢ ܡܚܘܪܐ ܐܚܪܢܐ ܒܚܝܠܐ ܕܐܠܗܐ ܩܐ ܕܥܬܝܕ، ܐܝܬ ܠܝ ܗܝܒܝ ܒܬ ܦܠܚܢ ܡܢܗ، ܐܘܢ ܝܠܗ ܚܘܒܝ ܘܐܝܩܪܝ ܪܒܐ ܒܘܪܟܬܐ، ܝܠܗ ܫܡܗ ܪܒܝ ܓܡܝܠ ܐܘܫܥܢܐ. ܝܠܗ ܐܬܘܪܝܐ ܚܒܘܪ، ܚܘܒܝ ܘܐܝܩܪܝ ܪܒܐ ܒܘܪܟܬܐ ܡܢ ܝܕܥܬ ܗܓܝܢܐ ܐܬܘܪܝܐ. ܐܝܬܢ ܚܕ ܬܪܝ ܡܫܘܚܝܬ̈ܐ ܐܠܗ ܡܢܬܐ ܩܐ ܕܥܬܝܕ ܐܝܬ ܠܝ ܗܝܒܝ، ܒܣ ܚܕܟܡܐ ܨܦܝܢ ܕܐܟܝ ܐܡܪܚ ܘܕܪܝܢ ܚܕ budget ܩܐ ܫܘܠܢ̈ܐ ܕܐܬܐ، ܚܙܚ ܕܐܟܝ ܒܬ ܦܝܫܐ ܡܘܪܝܙܬܐ ܥܡ team ܐܠܗ ܡܢܬܐ، ܝܢ ܚܙܚ producer ܘܐܝܬܢ ܩܐ future ܗܘܝܢ ܚܕܟܡܐ ܡܢܕܝܢ̈ܐ ܣܘܕܢ̈ܐ، ܐܝܬ ܚܕ ܦܘܠܚܢܐ ܣܘܕܢܐ ܡܢ ܚܕ organized ܕܐܘܡܬܢ ܐܫܘܪܝܬܐ ܓܘ ܐܡܪܝܟܐ. ܐܚܟܝ ܗܠ ܐܕܝܐ ܠܐ ܚܕܪܝ ܫܘ ܡܢܕܝ ܘܪܩܐ، ܠܐ ܫܘ ܡܢܕܝ، ܐܚܟܝ ܐܡܪܚ، ܐܝܬܢ ܚܕ وعدة ܒܝܠܬܢ، وعدة ܕܦܘܠܚܢܐ ܩܐ ܕܥܬܝܕ. ܐܝܬ ܠܝ ܗܝܒܝ ܒܚܝܠܐ ܕܡܪܝܐ ܒܬ ܦܠܚܚ ܡܘܚܕܠܐ. ܐܝܬ ܪܒܐ ܡܢܕܝܢ̈ܐ ܐܬܝܐ ܝܢܐ ܩܐ ܐܝܬܘܬܐ، ܐܝܢܐ ܠܐ ܝܢܐ ܒܪܝܐ ܗܠ ܗܕܝܐ ܠܐܪܥܐ. ܗܐ. ܒܚܝܠܐ ܕܡܪܝܐ ܒܬ ܒܪܝ، ܕܘܙܘܬܐ، ܕܐܟܝ ܐܡܪܢ ܐܢ ܬܪܝ ܦܪ̈ܨܘܦܐ ܐܣܝܐ ܓܘ team ܕܝܝ ܐܘܢ ܝܗܘܐ ܪܒܝ ܢܝܢܐ ܕܠܡܣܘ ܘܝܗܘܐ ܢܝܢܘܣ ܝܥܩܘܒ، producer ܕqinata.com. ܗܘܝ ܪܒܐ ܒܣܝܡܐ. ܥܙܝܙܬܝ، ܒܚܫܒܢ ܡܢܕܪܫ ܐܢ ܛܠܒܚ ܡܢܟܝ ܡܟܠܝܬ ܚܘܪܙܢܝ، ܠܐ ܗܘܝܐ ܕܪܩܘܒܠ. ܡܘܕܝ ܒܥܝܬ، ܡܘܕܝ ܡܚܘܒܐ ܝܘܬ، ܒܡܘܕܝ ܙܡܪܬܐ ܐܕܝܐ ܡܟܠܝܬܐ ܢܬܐ ܕܫܡܥܢ̈ܢ؟ Okay. ܐܕܝܐ ܒܐܬܝܢ ܚܕܐ ܙܡܪܬܐ ܐܝܬ ܠܗ ܚܕ ܩܨܬ ܡܢܝ. ܗܝ ܙܡܪܬܐ ܕܐܟܝ ܐܡܪܚ، ܐܝܟܐ ܕܝܘܢ ܡܛܝܬܐ ܐܠܗ ܒܚܕ ܫܘܝܐ، ܓܪܫܬܐ ܝܠܗ ܚܕܟܡܐ ܕܐܟܝ ܐܡܪܚ ܪ̈ܥܫܝܬܐ ܟܣܠܝ، ܕܐܟܝ ܐܡܪܚ ܠܐ ܝܢܐ ܡܡܠܝܢ̈ܐ ܐܚܟܝ، ܕܘܙܘܬܐ ܕܐܟܝ ܐܡܪܚ، ܐܡܪܬ ܚܝܐ ܠܝ ܐܢ ܚܒܪ̈ܢܐ، ܚܝܐ ܠܝ ܡܢ ܟܠ ܕܒܝ، ܫܡܗ ܬܚܪܬ. ܪܒܐ ܒܥܝܢ ܐܝ ܙܡܪܬܐ. ܦܪܬ. ܘܓܘ ܐܝܓܗ ܕܝܘܢ ܙܡܪܬܘ، ܕܐܟܝ ܐܡܪܚ، ܕܡܥ ܥܝܢܝ ܙܡܪܬܘ، ܕܘܙܘܬܐ. ܐܝ ܝܠܗ ܪܒܐ ܗܘܐ ܚܫܢܐ، ܐܚܟܝ ܝܠܗ ܩܨܬ ܚܫܢܬܐ، ܩܕ ܝܠܗ ܐܝܟ ܚܕܐ ܒܟܬܐ ܝܢ ܚܕܐ ܐܬܐ، ܐܝ ܕܝܠܗ ܒܩܘܪܐ ܩܐ ܡܘܚܒܗ، ܬܚܪܬ ܠܗܘ ܚܒܪܐ ܕܐܡܝܪܘܟ، ܐܝܟ ܩܡ ܟܕ ܢܬܝ ܙܡܝܪܘܟ. ܡܬܠܘܝܐ ܝܘܢ ܡܢܕܝ ܕܦܓܪܝ، ܕܪܫܝ ܫܝܕܢܝ ܘܫܪܒܢܝ. ܘܗܕܝ ܙܕܩܐ. ܗܠܒܬ ܐܝ ܙܡܪܬܐ ܝܠܗ، ܕܐܟܝ ܕܐܡܪܢ، ܝܠܗ ܟܠܗ ܡܢ ܐܠܒܘܡ ܟܠܗ ܝܠܗ ܡܢ ܚܒܪ̈ܢܐ ܕܪܒܝ ܡܣܘ. ܩܝܢܬ̈ܐ ܐܢܐ ܝܘܢ ܒܪܝܬܐ، ܩܝܢܬ̈ܐ ܕܝܢܐ، ܘmusic ܦܠܝܚܐ ܝܠܗ ܪܘܒܪܬ ܒܪܩܘ، ܚܘܒܝ ܘܐܝܩܪܝ ܪܒܐ ܓܘܪܐ ܩܬܗ، ܡܘܣܝܩܝ ܡܢ ܐܝܩܘܢܬܐ ܐܫܘܪܝܬܐ، ܪܘܒܪܬ ܒܪܩܘ. ܬܚܒܝܬ ܒܚܒܪܐ ܕܐܡܘܟ، ܐܝܟ ܩܝܢܬܐ ܒܢܬܝ ܙܡܪܘܟ، ܡܟܠܘܝܐ ܠܡܢܕܝ ܕܦܓܪܝ، ܪܫܝ ܡܫܝܕܢܝ ܘܫܒܩܝ. ܛܦܘܠܝ ܨܠܐ ܟܘܟܒܐ، ܠܟܘܟܒܐ ܡܚܝܢ ܨܦܐ، ܠܫܡܝܐ ܫܒܥܐ ܡܦܪܘܚܝ، ܚܕ ܚܒܪܐ ܫܩܠ ܪܘܚܝ. ܚܝܬ، ܚܝܬ. ܚܕܟܐ ܦܝܫܐ ܕܡܥܐ ܕܥܝܢܝ ܨܠܝ. ܚܝܬ ܥܙܝܙܬܐ. ܗܠܒܬ ܐܢܐ ܚܒܪ̈ܢܐ ܝܢܐ ܚܒܪ̈ܢܐ ܛܝܡܢ̈ܐ ܕܐܟܝ ܡܘܕܟܪܝ ܪܒܝ ܡܣܘ. ܩܝܢܬܐ ܕܐܗܐ ܡܫܘܚܬܐ ܦܠܛ ܗܘܐ ܠܗ ܒܗܝ ܥܕܢܐ ܕܝܗܘܐ ܒܩܪܝܐ ܪܒܝ. ܝܥܢܝ ܪܒܝ ܓܘܢܝܬܐ ܕܟܬܝܒܢ ܚܕ ܡܫܘܚܬܐ، ܡܫܘܚܢ ܩܕ ܗܘܝܐ ܩܬܟ. ܐܡܝܪܝ ܗܐ ܪܒܝ، ܐܡܝܪܝ ܐܝܩܪܐ ܪܒܐ ܘܪܒܐ ܚܕܝܐ. ܐܘ ܐܡܪܐ ܠܗ ܩܐܠܝ ܬܚܪܬ ܗܘܐ ܚܒܪܐ ܕܐܡܝܪܘܟ ܐܝܟ ܩܝܢܬܐ ܒܢܬܝ ܙܡܪܘܟ. ܐܢܐ ܚܪܝܫܐ ܘܠܩܐܠܝ ܩܝܢܬܐ. ܐܡܝܪܝ ܐܝܐ ܐܡܢܬܐ ܕܘܠܗ ܠܒܝܫܬܐ ܩܐ ܕܐܝܐ ܒܘܩܬܐ ܠܒܝܫܬܐ ܝܠܗ ܩܐ ܨܘܒܐ. ܟܕ ܥܕܢܐ ܗܕܟ، ܗܕܟ ܝܠܗ ܚܕ ܙܡܪܬܐ ܦܝܫܬܐ. ܒܗܝ ܥܕܢܐ ܕܐܬܐ ܠܗ ܡܪܗ ܐܢܐ ܕܪܝܢ ܗܘܣ. ܚܝܬ. ܥܙܝܙܬܝ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܒܚܘܫܒܐ ܕܝܟܝ، ܟܬܒܐ ܕܙܡܪ̈ܝܬܐ، ܙܡܪ̈ܐ، ܟܬܒܐ ܕܐܘܦ ܡܫܘܚܬܐ، ܐܘܦ ܩܝܢܬܐ ܗܠܒܬ، ܒܡܘܕܝ ܐܘܪܚܐ ܓܪܓ ܗܘܝ ܠܗܘܢ ܐܣܘܪܐ ܥܡ ܐܘܕܠܐ ܟܠܗ، ܐܢ ܩܕ ܒܪܒܐ ܫܢ̈ܐ ܦܠܚܐ ܝܢܐ ܐܢܝ ܝܕܥܝ ܐܘܕܠܐ، ܐܢܝ ܙܡܪ̈ܐ ܚܕܬ̈ܐ ܒܐܬܝܐ ܝܢܐ ܒܠܟܐ ܕܠܐ ܝܕܥܝ ܩܐ ܟܬܒܐ. ܒܚܘܫܒܐ ܕܝܟܝ، ܒܡܘܕܝ ܐܘܪܚܐ ܗܘܝ ܠܗܘܢ ܐܣܘܪܐ ܥܡ ܐܘܕܠܐ، ܒܡܘܕܝ ܐܘܪܚܐ ܗܘܝ ܗܝܪܢܐ ܩܐ ܐܘܕܠܐ، ܒܡܘܕܝ ܐܘܪܚܐ ܡܡܛܝ ܠܗܘܢ ܙܡܪ̈ܝܬܐ ܩܐ ܕܐܢ ܩܕ ܒܐܬܝܐ ܝܢܐ ܥܠܝܡ̈ܐ، ܩܕ ܩܬܝܗܝ ܠܙܡ ܝܠܗ ܗܝܪܬܐ، ܩܬܝܗܝ ܠܙܡ ܝܠܗ ܐܝܕܐ ܦܫܛܝ ܠܗ ܬܢܝ ܕܘܠܗ ܕܐܟܝ ܢܝܢܝ ܒܩܬܟܝ ܝܗܒܠܗ ܚܒܪ̈ܢܐ ܕܙܡܪ̈ܝܬܐ. ܒܚܘܫܒܐ ܕܝܟܝ، ܡܘ ܠܙܡ ܝܠܗ ܩܕ ܐܗܐ ܐܣܘܪܐ ܗܘܐ ܒܝܠܗ ܒܝܠ ܕܟܬܒܐ ܘܙܡܪܐ؟ ܗܠܒܬ ܐܕܝܘܡ ܝܘܡܐ ܐܢ ܐܬܚ ܚܙܚ ܠܗ، social media ܝܠܗ ܚܕ ܕܘܟܬܐ ܦܝܫܠܗ ܣܢܝ ܪܒܐ ܩܕ ܗܘ ܕܐܝܬܠܗ ܚܠܬ ܡܩܪܒ ܠܗ social. ܐܝܢܐ ܕܘܙܘܬܐ ܕܐܟܝ ܕܝܬ ܒܐܡܪܐ، ܡܢܝ ܒܬ ܟܠܝ ܡܢ ܕܗܝ ܚܠܬ، ܡܢܝ ܒܬ ܝܗܒܠ ܠܗ، ܐܝܐ ܟܠ ܚܕ ܘܪܙܩܗ ܝܠܗ. ܗܡܢܬ ܘܒܐܡܪܢܟ ܕܐܟܝ. ܗܠܒܬ ܐܚܢܢ ܐܘܡܬܢ ܐܕܝܘܡ ܝܘܡܐ ܩܡܘܕܝ ܝܘܚ ܚܙܝܐ ܐܗܐ ܥܣܩܘܬܐ ܓܘ ܐܘܡܬܢ؟ ܣܒܒ ܐܘܡܬܢ ܠܝܬܠܗ ܐܬܪܐ، ܠܝܬܠܢ ܕܘܠܬܐ. ܐܚܢܢ ܩܡܘܕܝ ܝܘܚ ܚܙܝܐ ܐܕܝܘܡ ܝܘܡܐ ܕܘܠܝܬ̈ܐ ܟܠܗ ܐܝܬܠܗܝ، ܐܝܢܐ ܡܬܡܨܝܢ̈ܐ ܡܢ ܓܒܐ ܕܗܝܪܬܐ ܕܒܢܘܢܝܗܝ، ܡܢ ܓܒܐ ܕܣܢܕܬܐ ܕܐܘܡܢܘܬܐ ܕܝܗܝ، ܘܣܢܕܬܐ ܕܡܚܘܪܐ ܕܝܗܝ، ܣܒܒ ܐܝܬ ܐܪܥܐ، ܐܝܬ ܓܘܡܝܐ ܝܠܗ ܐܗܐ ܥܡܐ ܒܪܫ ܕܐܗܐ ܐܪܥܐ. ܐܚܢܢ ܟܠ ܚܕ ܡܢܢ ܦܝܫܐ ܝܠܗ ܚܕ ܩܛܥܐ ܕܚܕ. ܐܗܐ ܪܒܐ ܐܝܬܠܗ ܕܐܟܝ ܐܡܪܚ ܚܕ ܚܝܠܐ ܩܕ ܐܕܝܘܡ ܝܘܡܐ ܦܝܫܐ ܝܠܗ ܥܣܩܘܬܐ ܒܘܬ ܐܘܡܢܘܬܐ ܕܘܙܘܬܐ. ܐܗܐ ܡܢܕܝ ܝܠܗ ܐܣܝܐ ܟܠ ܡܢܕܝ. ܐܚܟܝ ܐܦ ܓܘ ܐܘܡܢܘܬܐ ܝܠܗ ܐܝܬܠܗ ܚܕ ܥܣܩܘܬܐ. ܦܪܝܫܐܝܬ ܓܘ ܕܐܢܐ ܐܗܘܠ ܕܐܕܝܘܡ ܝܘܡܐ ܒܢܘܢ̈ܐ ܕܐܘܡܬܢ ܒܘܫ ܙܘܕܐ ܦܝܫܠܗ ܓܘ ܓܠܘܬܐ، ܒܘܫ ܙܘܕܐ ܡܢ ܐܬܪܐ. ܩܕܡܬܐ ܝܗܘܐ ܓܘ ܐܬܪܐ ܒܘܫ ܙܘܕܐ ܡܢ ܓܠܘܬܐ. ܗܕܝܐ ܠܐ. ܗܕܝܐ 75% ܡܢ ܒܢܝ̈ ܐܘܡܬܢ ܐܫܘܪܝܐ ܝܢܐ ܓܘ ܓܠܘܬܐ. ܐܗܐ ܡܢܕܝ ܐܝܬܠܗ ܪܒܐ تأثير، ܐܝܬܠܗ ܪܒܐ ܕܐܟܝ ܐܡܪܚ ܚܝܠܐ ܩܕ إنه ܦܝܫܐ ܝܠܗ ܥܣܩܘܬܐ ܩܐ ܐܢܐ ܡܘܗܒܝܬ̈ܐ ܚܕܬ̈ܐ، ܩܕ ܚܙܝ ܠܗ producer، ܚܕ ܣܢܕܬܐ. ܣܒܒ ܚܕ ܡܚܘܪܐ ܕܘܠܗ ܓܘ ܐܘܣܬܪܠܝܐ، ܚܕ ܡܚܘܪܐ ܕܘܠܗ ܓܘ ܐܡܪܝܟܐ، ܚܕ ܡܚܘܪܐ ܕܘܠܗ ܓܘ ܐܬܪܐ، ܚܕ ܡܚܘܪܐ ܕܘܠܗ ܓܘ ܪܘܣܝܐ، ܟܠ ܚܕ ܦܝܫܐ ܝܠܗ ܓܘ ܐܪܒܥܐ ܦܢܝܬ̈ܐ ܕܥܠܡܐ. ܐܕܝܘܡ ܝܘܡܐ ܕܘܙ ܐܝܬܢ application. WhatsApp ܝܠܗ، Facebook ܝܠܗ، ܐܢܐ ܡܢܕܝܢ̈ܐ ܗܝܘܪܢ ܝܠܗ، ܠܐ ܐܡܪܚ ܠܐ. ܠܐ، ܫܟܝܪܐ ܐܠܗܐ ܗܝܘܪܢ، ܐܝܢܐ ܐܘܡܢܘܬܢ ܝܠܗ ܪܘܚܐ، ܒܠܟܐ ܐܢܬ ܣܙܓܪܬ. ܗܐ، ܝܠܗ ܪܘܚܐ، 100 ܓܘ 100. ܪܘܚܐ ܝܠܗ. ܐܢ ܐܢܐ ܪܘܚܝ ܠܐ ܝܠܗ ܩܝܬܐ ܡܢ ܪܘܚܐ ܕܐܗܐ ܡܚܘܪܐ، ܡܢ ܪܘܚܐ ܕܐܗܐ musician، ܠܐ ܒܪܝܐ ܐܙܡܪ، ܠܐ ܒܪܝܐ ܐܘܡܢܘܬܐ، ܙܚܡܬ ܝܠܗ. ܝܥܢܝ ܐܝܬܢ ܚܕ ܓܗܐ ܙܡܪ̈ܝܬܐ ܦܝܫܐ ܐܚܢܢ ܫܝܦܐ ܡܢ، ܐܝܟ music ܫܝܦܐ ܫܩܝܠܐ. ܐܡܝܪܢ ܐܗܐ music ܠܐ ܦܝܫܐ ܕܪܝܬܐ ܕܐܝܐ ܙܡܪܬܐ، ܣܒܒ ܪܓܫܚ ܠܐ ܝܠܗ ܡܢ ܪܘܚܐ ܕܐܗܐ ܪܚܢܐ، ܘܠܐ ܝܠܗ ܡܢ ܪܘܚܐ ܕܙܡܪܝ، ܘܠܐ ܝܠܗ ܡܢ ܪܘܚܐ ܕܐܢܝ ܚܒܪ̈ܢܐ. ܐܝܬܢ musician ܥܒܝܕܐ ܝܢܐ ܛܠܝܐ ܝܢܐ ܩܐܠܢ music، ܠܐ ܝܘܚ ܦܝܫܐ ܣܘܙܓܪܐ ܡܢܗ. ܠܐ ܝܘܚ ܫܩܝܠܐ. ܩܡܘ؟ ܣܒܒ ܙܡܪܐ ܪܘܚܐ. ܗܝܓܗ ܡܛܠܢܐ ܫܦܝܪ، ܐܢ ܐܢܐ tools ܕܝܢ ܗܘܝ ܗܘܐ ܟܠܗ ܡܚܕܠܐ. ܝܥܢܝ ܐܢܐ ܟܡܐ ܒܗܘܝܢ ܗܘܐ، ܟܡܐ ܒܗܘܝܐ ܗܘܐ ܣܢܝ ܩܬܝ، ܩܐ ܥܒܕܬܐ ܕܙܡܪ̈ܝܬܝ ܗܘܝ team ܕܝܝ ܡܢܝ ܐܢܐ. ܗܘܚ ܗܘܐ ܟܠܢ ܓܘ ܚܕ ܕܘܟܬܐ. ܐܝ ܕܘܟܬܐ ܐܝܬ ܠܗ ܪܒܐ تأثير، ܐܝܬ ܠܗ ܪܒܐ ܚܝܠܐ ܩܕ ܐܕܝܘܡ ܡܚܙܝܐ ܝܢܐ ܒܢܘܢ̈ܢ ܘܒܢܬܢ ܥܣܩܘܬܐ ܓܘ ܗܝܪܬܐ. ܐܝܢܐ ܒܪܫ ܕܐܗܐ ܕܐܟܝ ܐܡܪܚ، ܗܘܝܐ ܝܠܗ ܗܝܪܬܐ ܕܡܚܘܪ̈ܐ، ܐܝܬܢ ܪܒܐ، ܐܝܬ ܚܕܐ ܥܠܬܐ ܪܒܐ ܕܘܙܘܬܐ ܐܕܝܘܡ ܓܘ ܓܓܠܐ ܕmusic. ܐܢܐ ܠܐ ܒܥܝܢ ܐܡܪܢܗ، ܐܚܟܝ ܒܝܗܒܢ ܚܕ ܡܢܕܝ ܙܥܘܪܐ، ܡܥܬܘܬܢ ܚܕ ܡܢܕܝ ܙܥܘܪܐ. ܐܕܝܘܡ ܙܡܪܬܐ ܐܫܘܪܝܬܐ ܦܝܫܬܐ ܝܠܗ ܦܘܠܚܢܐ ܕܝܗ ܓܘ ܚܠܘܠܢ̈ܐ. ܐܝ. ܒܬܪ ܦܫܡܬܐ ܝܠܗ، ܠܝܬܠܢ ܙܡܪ̈ܐ ܕtheater، ܠܝܬܠܢ ܙܡܪ̈ܐ، ܙܡܪܐ ܟܠܐ ܒܪܫ theater ܘܙܡܪ. ܠܝܬܠܢ ܐܢܝ. ܐܝܬ ܗܘܐ ܠܢ. ܝܥܢܝ، ܒܠܟܐ ܟܣܠܘܟܘܢ ܐܝܬ، ܐܢܐ ܚܫܒܢ ܟܣܠܘܟܘܢ ܐܝܬ ܠܗ، ܥܙܝܙܬܐ ܪܒܝܬܐ؟ ܓܢܐ؟ ܟܣܠܢ ܗܕܝܐ ܠܝܬ. ܠܝܬܢ، ܓܘ ܐܬܪܐ ܠܝܬ. ܝܥܢܝ ܓܘ ܕܘܟܢ̈ܐ ܐܚܪ̈ܢܐ ܒܠܟܐ ܐܦܢ ܥܒܕܝ ܡܫܬܘܝܬ̈ܐ، ܥܒܕܝ ܠܗ ܚܕ ܓܗܐ ܓܘ ܫܢܬܐ، ܬܪܝ ܓܗ̈ܐ ܓܘ ܫܢܬܐ، ܠܐ ܒܙܘܕܐ. ܐܡܪܚ ܠܗ concert. Concert. ܥܒܕܘܬܐ ܕconcert ܠܐ ܝܠܗ ܦܝܫܐ. ܦܝܫܐ ܝܠܗ ܐܚܟܝ ܚܠܘܠܢ̈ܐ. ܐܟܐ ܒܘ ܝܠܗ ܦܝܫܐ، ܙܡܪܐ ܐܘܦ ܡܬܝ ܠܗ ܬܝܐ ܩܒܠܐ ܡܫܪܝܢܐ، ܩܐܡ ܥܒܕ ܙܡܪܬܐ ܕܚܝܐ. ܠܐ ܥܒܕ ܙܡܪܬܐ ܡܫܡܥܝܢܐ. ܗܐ. ܣܒܒ ܠܐ ܡܚܒܝ ܠܗ، ܠܐ ܫܡܥܝ ܠܗ، ܕܘܙ ܝܘܬ. ܐܝܬܢ ܡܦܠܚ ܠܗ، ܝܥܢܝ ܐܘܢ ܓܘ ܚܝܠܗ ܒܐܡܪܐ ܐܢܐ ܒܥܒܕܢ ܙܡܪܬܐ، ܐܢ ܥܒܕܢ ܙܡܪܬܐ ܡܫܡܥܝܢܬܐ ܐܝܟܐ ܒܙܡܪܢ. ܐܝܢܐ ܕܘܙܘܬܐ ܐܢܐ ܠܐ ܫܩܠܝ ܐܕܝ ܥܠܗ، ܐܢܐ ܫܩܠܝ ܚܕ ܡܢܕܝ ܐܚܪܢܐ، ܚܕ ܦܘܣܩܢܐ ܐܚܪܢܐ ܫܩܠܝ ܩܐ ܓܢܝ. ܕܘܙ ܒܠܟܐ ܒܐܬܝ ܒܥܪܩܠܬܐ ܥܠ ܐܪܥܐ، ܕܦܘܠܚܢܐ ܥܠ ܐܪܥܐ، ܒܣ ܐܢܐ ܡܘ ܥܒܕ ܠܝ ܐܢ ܗܘܝܢ ܙܡܪܬܐ ܚܕܐ ܓܗܐ ܐܚܪܬܐ ܕܚܠܘܠܢ̈ܐ؟ Okay، ܡܨܝܢ ܡܪܚܛܢ ܚܠܘܠܢ̈ܐ. ܘܟܐ ܒܘ ܩܐ ܟܠ ܙܡܪܐ ܘܙܡܪܬܐ ܚܝܠܢܬܐ ܡܪܐ ܕܩܠܐ ܒܣܝܡܐ، ܟܐ ܒܘ ܩܐܠܝܗܝ ܕܝܢܐ ܡܪܚܘܛܐ ܚܠܘܠܢ̈ܐ. ܣܒܒ ܐܦ ܚܠܘܠܐ ܚܕ ܡܢܕܝ ܚܕܘܬܐ ܝܠܗ ܩܐ ܐܘܡܬܐ. ܐܚܟܝ ܠܐ ܝܠܗ ܕܐܟܝ ܐܡܪܚ، ܢܝܫܐ ܕܝܢ ܓܘ ܙܡܪܬܐ ܐܫܘܪܝܬܐ، ܠܐ ܝܠܗ ܐܚܟܝ ܗܘܝܐ ܡܘܬܝܬܐ ܥܠ ܙܡܪ̈ܝܬܐ ܕܚܠܘܠܢ̈ܐ. ܠܐ ܗܘܝܐ. ܓܪܓ ܝܗܒܚ ܛܥܡܐ ܦܪܝܫܐ. ܓܪܓ ܝܗܒܚ ܛܥܡܐ ܕܙܡܪܬܐ ܡܫܡܥܝܢܬܐ، ܓܪܓ ܝܗܒܚ ܛܥܡܐ ܕܙܡܪܬܐ ܥܠܡܝܬܐ. ܝܥܢܝ، ܗܕܝܐ مثلا ܚܕ ܡܢ ܙܡܪ̈ܝܬܐ ܕܐܠܒܘܡ ܕܩܡ ܙܡܪܢܗ، طبعا ܐܘܢ ܕܝܗܘܐ ܒܬܚܡܢܬܐ ܕܥܙܝܙܐ ܐܚܘܢܐ ܘܚܒܪܐ ܫܪܝܪܐ ܒܢܝܢ ܕܡܣܘ، ܝܗܘܐ ܟܘܪܣܝܐ ܣܦܝܩܐ، ܐܝܢ ܕܝܗܘܐ ܕ ܒܝܟܬܘܪ ܗܝܓܘ. ܗܠܒܬ ܙܡܝܪܝ ܓܘ ܐܠܒܘܡ ܚܕ ܡܢ ܕܐܢܝ ܙܡܪ̈ܝܬܐ ܐܝܢ ܕܝܠܗ ܟܘܪܣܝܐ ܣܦܝܩܐ، ܝܠܗ ܕܚܕ ܟܬܒܐ ܥܠܡܝܐ، ܒܝܟܬܘܪ ܗܝܓܘ. ܕܐܟܝ ܕܡܘܕܟܪܝ ܝܗܘܐ ܬܚܡܢܬܐ ܕܥܒܕܬܗ ܝܗܘܐ ܡܢ ܪܒܝ ܢܝܢܐ ܒܠܡܣܘ. ܐܢܐ ܪܒܝ ܢܝܢܐ ܒܠܡܣܘ ܕܐܟܝ ܐܡܪܚ ܝܠܗ ܡܕܪܫܬܐ ܕܪܘܚܝ، ܕܘܙܘܬܐ، ܐܘܢ ܦܠܛ ܠܝ ܒܐܝܕܝ ܡܪܓܘܓ، ܐܘܢ ܡܢܚ ܚܝܠܚ ܘܣܢܕܢܚ. ܚܝܠܐ ܕܐܠܗܐ ܗܡܫܐ ܗܘܚ ܡܘܚܕܠܐ ܒܪܘܚܐ ܕܐܚܘܢܘܬܐ، ܒܪܘܚܐ ܕܣܢܕܬܐ ܡܘܚܕܠܐ. ܚܝܠܐ ܕܡܢܦܩܬܐ ܕܡܘܗܒܝܬ̈ܐ ܚܕܬ̈ܐ، ܡܫܛܚܐ ܕܙܡܪܐ ܐܫܘܪܝܐ. ܡܚܝܬ ܩܐ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܟܝ. ܪܒܐ ܫܘܠܢ̈ܐ ܫܦܝܪ̈ܐ ܐܡܝܪܟܝ ܗܠ ܐܕܝܐ. ܘܠܐܟܐ ܒܐܬܝܐ ܝܠܗ ܒܘܩܪܐ. ܡܘܕܟܪܟܝ ܩܕ ܝܘܚ ܓܘ ܓܠܘܬܐ، ܩܕ ܣܗܡܐ ܙܘܕܐ ܕܐܘܡܬܐ ܝܠܗ ܓܘ ܓܠܘܬܐ. ܠܫܢܐ، ܡܘܕܝ ܒܬ ܐܡܪܬ ܒܘܬ ܠܫܢܐ ܕܝܡܐ؟ ܩܕ ܐܚܢܢ ܝܘܚ ܓܘ ܓܠܘܬܐ، ܝܘܚ ܒܘܪܒܙܐ. ܕܐܟܝ ܚܡܚ ܠܗ ܠܫܢܢ؟ ܘܡܘܕܝ ܬܚܡܘܢܐ ܝܘܬ ܒܘܬ ܡܚܘܪܢ، ܒܘܬ ܙܡܪܢ، ܩܕ ܓܘ ܚܒܪ̈ܢܐ ܕܙܡܪܬܐ ܡܦܠܘܚܐ ܝܢܐ ܚܒܪ̈ܢܐ ܢܘܟܪ̈ܝܐ؟ ܩܒܘܠܐ ܝܘܬ ܐܗܐ ܡܢܕܝ ܝܢ ܠܐ؟ ܒܘܩܪܐ ܒܐܬܝܐ ܝܠܗ ܓܘ ܒܘܩܪܐ، ܦܩܘܕ ܥܙܝܙܬܐ. ܗܠܒܬ ܩܕܡܝܬܐ ܕܟܠܗ ܐܝܟ ܠܫܢܝ ܕܝܡܐ، ܐܢܐ ܐܝܬܠܝ 6 ܫܢ̈ܐ ܝܘܢ ܠܐܟܐ ܒܦܪܢܣܐ. ܐܢܐ 6 ܫܢ̈ܐ ܐܢܐ ܓܘ ܒܝܬܝ ܗܡܙܡܢ ܡܢ ܒܪܬܝ ܣܘܪܬ. ܘܒܪܬܝ ܒܘܠܒܘܠܝ ܗܡܙܡܐ ܦܪܢܣܝ ܩܡ ܬܪܥܐ ܕܒܝܬܐ، ܒܘܠܒܘܠܝ ܦܪܢܣܝ ܗܡܙܡܐ. ܐܚܟܝ ܥܒܪܐ ܓܘ ܒܝܬܐ ܣܘܪܬ. ܦܝܫܬܐ ܝܠܗ ܠܟܠ ܝܡܐ ܟܡܐ ܐܝܬܠܗ ܘܠܝܬܐ ܩܕ ܥܒܕܐ ܕܒܩܬܐ ܕܠܫܢܗ ܥܡ ܒܢܘܢܗ. ܐܝܬ ܪܒܐ ܝܡܘ̈ܬܐ ܝܢ ܐܡܪܝ ܡܩܘܝܚ ܠܗ ܠܫܢܐ ܢܘܟܪܝܐ ܡܢ ܒܢܘܢܢ. ܐܝܐ ܝܠܗ ܓܠܛܐ. ܓܠܛܐ. ܗܘ ܓܠܛܐ ܩܕܡܝܐ. ܓܠܛܐ ܓܢܒܪܐ ܕܝܢܐ ܥܒܕܐ. ܐܚܢܢ ܠܐ ܐܡܪܚ ܐܚܟܝ ܝܠܗ ܠܝܡܐ، ܝܡܐ ܘܒܒܐ ܬܪܘܢܬܝ ܘܙܘܬܐ. ܝܥܢܝ ܐܚܢܢ ܠܐ ܡܨܚ ܐܡܪܚ ܒܣ ܐܚܟܝ ܝܡܐ، ܒܣ ܐܚܢܢ ܐܡܪܚ ܩܡܘ ܠܫܢ ܝܡܐ، ܣܒܒ ܝܡܐ ܝܗܘܐ ܗܡܫܐ ܦܬܐ ܩܕܡܝܬܐ، ܦܬܐ. ܐܝܟ ܝܡܐ ܘܒܒܐ، ܠܐ ܐܡܪܚ ܐܚܟܝ. ܐܝܟ ܝܡܐ ܘܒܒܐ، ܫܩܠܐ ܝܢܐ ܠܓܢܝܗܝ ܩܕ ܡܩܘܝܐ ܝܢܐ ܠܫܢܐ ܢܘܟܪܝܐ ܓܘ ܒܝܬܝܗܝ. ܩܡܘ ܒܒܐ؟ ܠܫܢܐ ܢܘܟܪܝܐ ܡܨܬ ܥܒܕܬ ܠܗ ܚܝܠܢܐ ܒTV، ܡܨܬ ܕܪܬ headphone ܙܡܪ̈ܝܬܐ، ܡܨܬ ܐܙܠܬ ܐܢܫ̈ܐ ܢܘܟܪ̈ܝܐ ܫܩܠܬ ܝܗܒܬ. ܐܝܬ ܚܕ ܡܢܕܝ ܪܒܐ positive ܝܠܗ ܐܢ ܐܚܢܢ ܐܝܟ ܒܢܘܢ̈ܐ ܕܐܘܡܬܐ، ܐܙܠܚ ܐܚܢܢ ܚܒܛܚ ܒܐܘܡܘ̈ܬܐ ܐܚܪ̈ܢܐ، ܫܩܠܚ ܗܘ ܡܢܕܝ ܫܦܝܪܐ ܡܢܗ، ܘܐܢܝ ܝܕܥܝ ܗܘ ܡܢܕܝ ܨܦܝܝ ܕܝܢ، ܐܗܐ ܝܠܗ ܚܕ ܓܢܗ، ܝܠܗ ܡܫܚܕܬܐ ܓܘ ܐܓܪܬܐ ܕܐܘܡܬܐ ܐܫܘܪܝܬܐ. ܐܢܐ ܐܕܝܘܡ ܚܝܢ ܓܘ ܚܕ ܡܕܝܢܬܐ ܙܥܘܪܬܐ ܓܘ ܦܪܢܣܐ. ܐܚܢܢ ܝܘܚ just ܬܠܬܐ ܒܝܬܘܝ̈ܬܐ. ܒܝܬܝ ܐܢܐ ܘܓܘܪܝ ܘܒܪܬܝ ܘܝܡܝ ܘܒܒܝ ܘܐܚܘܢܝ. ܬܠܬܐ ܒܬܘ̈ܬܐ ܝܘܚ ܠܐܟܐ. ܐܝܢܐ ܝܚܘܛܢ ܡܢ ܦܪܢܣܝ̈ܐ، ܝܐܡܪܢ ܠܗܘܢ ܐܢܐ ܡܢܝ، ܫܪܫܢܝܟܐ ܝܠܗ، ܝܡܠܦܝ ܠܝ، ܡܠܦܢ ܠܗܘܢ. ܝܥܢܝ ܚܕ ܡܢ ܕܐܢ ܙܡܪ̈ܝܬܐ ܕܐܡܝܪܝ ܟܘܪܣܝܐ ܣܦܝܩܐ، ܦܝܫܬܐ ܝܠܗ ܙܡܝܪܬܐ ܥܡܝ، ܐܝ chef de musique، ܫܡܗ ܐܢܝܟ، ܙܡܝܪܗ ܡܢܝ ܣܘܪܬ ܪܒܝܬܐ. ܙܡܝܪܗ ܡܢܝ ܣܘܪܬ، ܟܘܪܣܝܐ ܣܦܝܩܐ. ܦܪܢܣܝܬܐ ܙܡܪܐ ܣܘܪܬ ܥܡܝ. ܐܝܐ ܝܠܗ ܡܫܚܕܬܐ ܒܠܫܢܐ ܕܝܡܐ. ܐܢܐ ܕܐܟܝ ܦܠܚܐ؟ ܦܠܚܢܝ ܓܘ ܓܠܘܬܐ، ܝܠܗ ܥܡ ܒܢܝ̈ ܐܘܡܬܝ، ܐܝܢܐ ܢܝܫܐ ܕܝܝ ܩܕ ܡܡܛܝܢ ܐܓܪܬܐ ܕܐܘܡܬܝ ܩܐ ܢܘܟܪܝܐ، ܐܢܐ ܡܢܝ، ܐܢܐ ܚܝܬܢ. ܐܢܐ ܠܐ ܦܝܫܬܐ ܐܚܟܝ ܕܟܘܬܐ ܓܘ ܟܬܒ̈ܐ ܕܬܫܥܝܬܐ. ܕܐܟܝ ܕܚܕ ܝܘܡܐ ܐܡܪܚ ܫܟܝܪܐ ܐܠܗܐ، ܦܝܫ ܠܝ ܩܡ ܠܫܢܐ ܦܪܢܣܝ. ܐܡܝܪܗ ܩܐܠܝ ܟܬܝ، ܩܡ ܟܕܚ ܠܟ ܓܘ ܚܕ soirée، ܡܢܕܝ ܓܘ ܚܕ ܡܫܬܘܬܐ، ܕܟܠܗ ܐܢܝ ܕܐܟܝ ܐܡܪܚ ܕܝܢܐ ܐܬܝܐ ܠܐܟܐ ܠܓܠܘܬܐ، ܘܐܢܬ ܬܐ ܘܙܡܘܪ a cappella. ܐܢܐ ܐܝܬ ܗܘܐ ܠܝ ܒܥܝܢ ܕܐܬܘ. ܐܡܝܪܗ ܓܘܪܝ ܡܘܕܝ ܥܒܕܐ؟ ܐܡܝܪܝ ܐܢܐ ܒܫܡܥܢ ܒܥܝܢ ܕܐܬܘ. ܐܡܝܪܗ ܝܠܕܐ ܡܘ ܒܗܡܙܡܢ؟ ܠܐ ܝܕܥܬ ܗܡܙܡܢ ܠܫܢܐ ܦܪܢܣܝܐ. ܐܡܝܪܝ ܠܝܬ ܠܘܟ ܫܘܠܐ. ܐܡܝܪܝ ܐܡܢ ܐܘܢ ܓܘ ܐܝܕܬܝ ܡܛܝܢ ܠܗ ܐܢܐ ܡܢ. ܐܡܝܪܝ ܘܒܙܡܪܐ. ܐܡܝܪܗ ܗܐ، ܐܡܝܪܝ ܗܐ. ܗܡ ܫܩܠܢ ܒܥܝܢ ܕܐܬܘܪ ܡܢܝ، ܐܝܐ ܒܥܝܢ ܕܐܬܘܪ ܐܝܟܐ ܕܐܙܠܢ ܡܘܕ ܡܫܬܘܬܐ، ܫܩܠܢ ܡܢܝ ܕܪܝܢ ܠܚܨܝ، ܒܙܡܪܢ ܝܣ. ܚܝܬ ܥܙܝܙܬܐ. ܝܡܪܢ ܐܢܐ ܐܝܐ ܝܠܗ ܐܓܪܬܝ. ܐܢܐ ܩܡ ܥܩܪܝ ܡܢ ܥܩܪܝ، ܐܝܢܐ ܥܩܪܝ ܡܕܥܝܢ ܩܐܠܝ ܐܢܐ ܡܢܝ ܝܘܢ. ܚܝܬ. ܚܫ ܠܝ ܒܥܕܢܐ، ܩܕܡܝܬܐ ܕܟܠܗ ܐܘܠ ܡܐ ܟܠܝܢ، ܡܩܪܘܢ ܚܕ ܡܢܕܝ ܙܥܘܪܐ ܒܘܬ ܒܝܕܟ. ܒܘܬ ܕܐܝ ܕܐܟܝ ܐܡܪܚ ܗܘ ܟܘܟܒܐ، ܘܫܡܫܐ ܕܝܠܗ ܒܦܠܓܐ ܕܟܘܟܒܐ، ܘܐܢ ܕܐܟܝ ܐܡܪܚ ܙܠܓܐ ܕܝܢܐ ܦܠܝܛܐ ܡܢ ܕܐܗܐ ܟܘܟܒܐ ܡܘܕܝ ܝܢܐ، ܝܡܪܢ ܚܕ ܡܢܕܝ، ܘܕܗܘ ܠܫܢܐ ܕܠܐ ܝܕܥܢ ܠܗ ܦܪܢܣܝ ܨܦܝܝ، ܡܩܪܘ ܠܝ ܘܝܕܥ ܠܗ ܐܢܐ je suis assyrienne، voilà، ܐܗܐ ܝܠܗ mon drapeau، ܝܥܢܝ ܒܝܕܟ ܕܝܝ ܘܗܕܟܐ. ܒܝܓܗ ܙܡܝܪ ܗܘܐ ܠܝ ܐܝܬ ܚܕ ܙܡܪܬܐ ܕܘܪܟܬܐ ܕܡܪܝ ܒܢܝܡܝܢ، ܣܗܕܐ. ܗܐ. ܝܠܗ culturel، ܝܠܗ folklore، ܡܪܐ ܝܠܗ. ܐܝ ܗܡܙܘܡܐ ܝܠܗ ܒܕܩܠܬܐ ܕܡܪܝ ܒܢܝܡܝܢ ܣܗܡܐ. ܐܝܓܗ ܒܬܪ ܡܐ ܦܪܩܬܐ ܐܡܪܝ ܩܐܠܗ ܡܢܝ ܝܠܗ ܡܪܝ ܒܢܝܡܝܢ، ܘܐܡܪܝ ܩܐܠܗ ܡܢܝ ܝܠܗ ܣܡܟܘ، ܘܡܝ ܝܠܗ أصل ܕܣܡܟܘ، ܘܐܕܝܘܡ ܝܘܡܐ ܐܝܬܠܢ ܣܡܟܘ ܓܘ ܐܬܪܐ. ܚܝܬ. ܗܕܟܐ ܝܠܗ ܡܘܫܕܝ. ܐܓܪܬܐ ܝܠܗ، ܩܠܝ ܐܓܪܬܐ ܝܠܗ. ܠܐ ܝܠܗ ܩܠܝ، ܗܐ ܒܚܝܠܐ ܕܐܠܗܐ، ܐܢ ܐܠܗܐ ܡܘܬܝ ܠܗ، ܗܘܐ ܠܢ ܓܘ ܚܕ ܕܪܓܐ ܕܫܘܠܐ ܨܦܝܝ، ܡܘܕܝ ܒܝܗ ܐܡܢܐ ܛܥܡ ܠܗ، ܕܐܟܝ ܦܐܪܐ ܕܟܕ، ܐܝܢܐ ܢܝܫܐ ܕܝܝ ܝܠܗ ܐܘܡܬܐ. ܚܝܬ ܥܙܝܙܬܐ. ܠܐ، ܝܥܢܝ ܡܘܢܬܝ ܥܒܕܢ ܓܘ ܝܪܚܐ ܚܕܐ ܓܗܐ ܡܫܬܘܬܐ ܘܗܝܪܢ ܒܢܝ̈ܬܝ. ܡܘܢܬܝ. ܚܝܬ. ܫܘ ܡܢܕܝ ܠܐ، zero. ܡܘܢܬܝ ܝܠܗ ܐܚܟܝ ܕܗܝܪܢ ܠܗ ܐܝܐ ܐܘܡܬܐ. ܪܒܐ ܚܕ ܚܕ ܓܗܐ ܪܫܢ ܕܠܐ ܒܝ، ܪܫܢ ܐܡܪܢ، ܐܢܐ ܪܒܐ ܡܩܨܪܬܐ ܒܝ ܐܘܡܬܐ. ܣܒܒ ܕܘܙܘܬܐ ܚܬܐ ܓܢܐ، ܪܒܝܬܐ ܘܚܬܐ. ܐܢܐ ܝܘܢ ܐܠܡܢܬܐ ܡܫܪܝܢܬܐ ܓܘ ܕܐܗܐ ܓܕܠܐ، ܝܐܬܝ ܠܝ ܚܕ ܚܕ ܓܗܐ messages ܠMessenger، ܟܒܝ ܩܕ ܩܛܝ. ܐܘܡܬܢ ܪܒܐ ܟܟܝܚܬܐ. ܗܐ. ܐܗܘܠ ܕܝܗ ܪܒܐ ܙܚܡܬ. ܗܐ. ܡܝ ܝܠܗ ܒܐܝܕܝ ܥܒܕܢ؟ ܝܥܢܝ ܐܡܪܢ، ܝܐ ܡܪܝ ܐܠܗܐ، ܗܒܠܝ ܗܘ ܚܝܠܐ ܕܟܠܝܢ ܡܨܝܢ ܗܝܪܢ ܩܐ ܕܗܝ ܐܘܡܬܐ. ܝܥܢܝ ܐܦܢ ܐܕܝܘܡ ܝܘܡܐ ܩܛܠ ܒܘܪܒܙܐ، ܐܝܢܐ ܐܝܬܠܢ ܚܕ ܚܡܝܪܐ ܙܥܘܪܬܐ ܓܘ ܐܬܪܐ، ܐܝܬܠܢ ܚܕ ܡܢܕܝ ܙܥܘܪܐ ܓܘ ܐܬܪܐ، ܐܘܢ ܚܡܚ ܠܗ، ܐܘ ܙܥܘܪܐ ܚܡܚ ܠܗ، ܝܗܒܚ ܠܗ ܚܝܠܐ، ܒܬ ܙܝܕ، ܒܬ ܡܙܝܕ. ܗܕܟ ܒܬ ܚܡܬ. ܚܝܬ. ܐܝܟ ܓܢܬܐ، ܐܝܟ ܠܫܢܐ ܕܝܡܐ، ܘܠܝܬܐ ܕܟܠ ܝܡܐ ܘܒܒܐ، ܠܐ ܐܚܟܝ ܐܡܪܢ ܝܡܐ، ܟܠ ܝܡܐ ܘܒܒܐ ܠܐ ܡܪܝ ܠܫܢܐ ܢܘܟܪܝܐ ܓܘ ܒܝܬܗ، ܦܝܫܝ ܗܡܙܡܝ ܒܠܫܢܐ ܕܝܡܐ ܥܡ ܒܢܘܢ̈ܐ، ܐܢ ܒܥܝ ܝܠܦܝ ܠܫܢܐ ܢܘܟܪܝܐ، ܝܠܦܝ ܠܗ ܡܢ ܢܘܟܪܝܐ، ܘܡܫܚܕܝ ܩܐ ܢܘܟܪܝܐ ܐܚܢܢ ܡܢܝ ܝܘܚ. ܐܚܢܢ ܡܢܝ ܝܘܚ، ܐܝܟ ܐܫܘܪ̈ܝܐ. ܚܘܬܢ ܡܢ ܢܘܟܪܝܐ ܝܠܗ ܡܚ ܕܗܝ ܚܡܝܪܐ ܕܪܚ ܠܗ ܓܘ ܠܚܡܐ ܕܐܟܝ ܐܡܪܚ. ܗܕܟ. ܘܒܘܬ ܚܒܪ̈ܢܐ ܕܝܢܐ ܥܒܪܐ ܓܘ ܙܡܪܐ ܐܫܘܪܝܐ ܢܘܟܪܝܐ. ܐܝܐ ܡܘ ܐܡܪܢ ܠܟܝ. ܐܟܐ ܠܐ ܝܠܗ ܦܝܫܐ ܙܡܪܬܐ ܐܫܘܪܝܬܐ، ܦܝܫܐ ܝܠܗ ܙܡܪܬܐ ܥܠܡܝܬܐ. ܗܐ. ܠܐ. ܐܚܟܝ ܐܘܡܬܐ ܝܕܥܬ ܐܕܝܘܡ ܪܒܝܬܐ ܐܘܡܢܘܬܐ ܝܠܗ ܬܪܥܢܐ ܦܬܝܚܐ، ܚܕ ܦܬܚܐ ܠܗ ܕܘܢܝܐ ܦܬܚܐ ܠܗ ܚܕ. ܝܥܢܝ ܐܕܝܘܡ ܐܢܐ ܐܝܓܗ ܕܝܢܐ ܩܒܠܝ ܦܪܢܣܝ̈ܐ ܙܡܪܢ ܣܘܪܬ، ܘܐܢܐ ܕܐ ܚܕ ܡܢ ܝܘܡܢ̈ܐ ܒܥܝܢ ܡܫܘܬܦܢ ܥܡܝܗܝ ܓܘ ܙܡܪܐ ܕܝܗܝ، ܠܐ ܝܠܗ ܓܠܛܐ. ܐܚܟܝ ܠܐ ܡܢܫܝܢ ܩܕ ܐܡܪܢ ܐܢܐ ܡܢܝ، ܘܠܐ ܡܢܫܝܢ ܙܡܪܝ، ܘܠܐ ܡܢܫܝܢ ܠܫܢܝ، ܐܝܐ ܘܠܝܬܐ. ܓܘ ܚܕ ܥܕܢܐ ܗܘܝܐ ܝܢܐ ܙܡܪ̈ܝܬܐ ܢܘܟܪ̈ܝܐ ܕܘܙܘܬܐ، ܘܐܝܐ ܠܐ ܝܠܗ ܒܐܝܕܢ، ܐܝܐ ܝܠܗ، ܐܦ ܐܝܐ ܝܠܗ ܟܘܙܐ ܕܟܠܘܚܬܢ. ܝܥܢܝ ܙܡܪܐ ܕܚܠܘܠܢ̈ܐ ܒܐܡܪܝ ܠܗ ܟܠܘܚܬܢ، ܙܡܪܐ ܕܥܪܒܝ، ܙܡܪܐ ܕܠܫܢܐ ܕܥܪܒܝ، ܙܡܪܐ ܕܠܫܢܐ ܕܩܘܪܕܝ، ܙܡܪܐ ܕܠܫܢܐ ܕܐܢܓܠܝܣ، ܙܡܪܐ ܕܦܪܢܣܝ، ܐܝܐ ܝܠܗ ܕܐܟܝ ܐܡܪܚ، ܟܘܙܐ ܕܟܠܘܚܬܢ. ܗܐ، ܗܐ، ܐܝܐ ܠܐ ܝܠܗ problem. Decision ܠܐ ܝܠܗ ܒܐܝܕܐ ܕܙܡܪܐ. ܩܐ ܗܕܟ ܐܡܪܚ، ܙܡܪܐ ܕܚܠܘܠܢ̈ܐ ܠܐ ܝܠܗ ܗܘ ܙܡܪܐ ܐܣܝܐ ܩܐ ܙܡܪܬܐ ܐܫܘܪܝܬܐ. ܙܡܪܬܐ ܐܫܘܪܝܬܐ، ܙܡܪܐ ܫܪܫܝܐ ܘܐܣܝܐ ܝܠܗ ܒܪܫܒܝܡܐ. ܒܪܫܒܝܡܐ. ܚܝܬ ܥܙܝܙܬܐ، ܚܝܬ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܓܘ ܚܘܪܙܐ ܕܐܕܝܘܡ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܙܡܪܬܢ ܡܘܚܒܬܐ، ܙܡܪܬܐ ܐܬܘܪܝܬܐ ܡܝܩܪܬܐ ܓܘܢܝܬܐ ܐܫܘܪ ܡܢ ܐܬܪܐ ܕܦܪܢܣܐ. ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܘܒܘܩܪܐ ܐܚܪܢܐ ܩܕ ܡܚܘܒܘܢ ܥܒܕܢ ܩܬܟܝ ܒܬ ܚܪܬ ܥܙܝܙܬܐ ܐܝܡܢ ܗܘܡܙܡ ܠܢ ܥܡܟܝ ܚܕܟܡܐ ܓܗ̈ܐ ܗܘܡܙܡܚ، ܘܒܘܬ ܚܘܪܙܐ، ܒܘܬ ܒܘܩܪܐ، ܕܐܟܝ ܒܬ ܥܒܕܚ ܠܗ ܚܘܪܙܐ، ܐܢܐ ܩܬܟܝ ܐܡܪܝ ܐܝܬ ܠܝ ܒܘܩܪܐ ܩܕ ܠܐ ܐܡܪܢ ܠܗܘܢ ܩܬܟܝ، ܩܕ ܠܐ ܬܚܡܢܬ ܥܠܝܗܝ. ܩܕ ܡܢ ܥܘܡܩܐ ܕܠܒܟܝ ܝܗܒܬ ܦܘܢܝܐ ܥܠ ܕܐܗܐ ܒܘܩܪܐ. ܐܕܝܐ ܡܛܐ ܠܢ ܠܕܐܗܐ ܥܕܢܐ ܩܕ ܐܢ ܒܘܩܪܐ ܒܥܝܢ ܝܗܒܢ ܠܗܘܢ ܩܬܟܝ. ܡܢܝ ܝܠܗ ܢܫܐ ܐܬܘܪܝܬܐ ܕܕܪܐ ܕ21 ܒܚܘܫܒܐ ܕܝܟܝ؟ ܐܗܐ ܝܠܗ ܒܘܩܪܐ ܩܕܡܝܐ، ܘܟܬܝܪܐ ܒܝܗ، ܘܒܘܩܪܐ ܐܚܪܢܐ ܩܕ ܝܣܝܪܢ ܒܥܘܕܠܐ، ܡܢܝ ܝܠܗ ܙܡܪܬܐ ܐܬܘܪܝܬܐ ܕܕܪܐ ܕ21؟ ܢܝܫܝ ܠܐ ܝܠܗ ܝܗܒܬ ܫܡܢ̈ܐ، ܠܐ. ܟܠܢܐܝܬ، ܢܫܐ ܐܬܘܪܝܬܐ ܡܢܝ ܝܠܗ ܒܕܐܗܐ ܕܪܐ ܕܐܕܝ، ܘܙܡܪܬܐ ܐܬܘܪܝܬܐ ܡܢܝ ܝܠܗ ܒܕܐܗܐ ܕܪܐ ܕܐܕܝ؟ ܢܫܐ ܐܫܘܪܝܬܐ ܒܕܪܐ ܕ21، ܟܠ ܝܡܐ، ܟܠ ܚܬܐ، ܟܠ ܐܬܐ، ܟܠ ܒܪܬܐ ܕܡܨܝܠܗ ܡܩܪܘܒܐ ܚܘܒܐ ܩܐ ܒܝܬܘܬܗ، ܘܡܩܪܘܒܐ ܚܝܠܐ ܩܐ ܒܝܬܘܬܗ، ܘܡܙܒܛܢܐ ܒܝܬܘܬܐ ܘܠܐ ܫܒܩܐ ܠܗ ܗܝ ܒܝܬܘܬܐ ܦܝܫܐ ܫܠܝܚܬܐ. ܚܘܒܝ ܘܐܝܩܪܝ ܩܐ ܟܠ ܢܫܐ ܐܬܘܪܝܬܐ ܓܘ ܕܪܐ ܕ21 ܐܫܘܪܝܬܐ، ܩܕ ܗܘܝܐ ܝܡܐ ܘܚܬܐ ܘܚܒܪܬܐ ܩܐ ܒܝܬܘܬܗ. ܘܠܫܢܐ ܕܝܡܐ ܩܕ ܦܝܫܐ ܡܘܡܨܬܐ ܩܐ ܒܢܘܢ̈ܗ ܟܠ ܝܘܡ. ܚܝܬ، ܚܝܬ. ܒܚܙܝܐ ܝܘܬ ܐܡܢ ܠܐ ܬܚܡܘܢܐ ܥܠ ܕܐܗܐ ܒܘܩܪܐ، ܡܢ ܥܘܡܩܐ ܕܠܒܟܝ ܦܠܛܐ ܝܢܐ ܚܒܪ̈ܢܐ. ܐܡܝܢ. ܚܝܬ. ܚܘܒܝ ܘܐܝܩܪܝ ܩܐ ܟܠ ܢܫܐ ܐܫܘܪܝܬܐ، ܐܝܐ ܒܥܝܢ ܐܡܪܢܗ، ܩܕ ܡܫܗܘܕܐ ܝܠܗ ܒܚܐܪܘܬܐ ܕܝܬܐ ܕܒܟܬܐ ܐܫܘܪܝܬܐ. ܣܒܒ ܐܚܢܢ ܐܕܝܘܡ ܚܕܟܡܐ ܝܘܚ ܚܙܝܐ ܓܢܢ ܠܐ ܙܒܘܢ، ܠܐ ܝܘܚ ܙܒܘܢ. ܒܟܬܐ ܐܫܘܪܝܬܐ ܗܝܟ ܠܐ ܝܠܗ ܙܒܘܢ ܦܝܫܬܐ. ܐܚܟܝ ܗܘܝܬܐ ܝܠܗ ܚܘܬ ܙܠܘܡܝܐ ܕܫܘܝܫܪ̈ܐ ܕܝܟܬܬܘܪ̈ܝܐ. ܩܕ ܠܐ ܡܨܝܬܐ ܝܠܗ ܡܩܘܚܐ، ܠܐ ܡܨܝܬܐ ܝܠܗ ܛܠܒܐ ܒܙܕܩܐ، ܠܐ ܡܨܝܬܐ ܝܠܗ ܐܡܪܐ ܐܗܐ ܕܘܙ ܝܠܗ، ܐܗܐ ܓܠܛ ܝܠܗ. ܡܢ ܕܐܗܐ ܒܝܡܐ ܚܐܪܐ ܕܗܓܝܢܐ ܐܬܘܪܝܐ ܒܐܡܪܢ ܩܐ ܟܠ ܒܟܬܐ، ܩܐ ܟܠ ܐܬܐ، ܩܐ ܟܠ ܢܫ̈ܐ ܓܘ ܕܗܝ ܕܘܢܝܐ، ܠܐ ܙܕܥܝܬܘܢ، ܗܡܙܡܝܬܘܢ ܗܘ ܡܢܕܝ ܕܝܠܗ ܒܠܒܘܟܘܢ، ܐܢ ܝܬܘܢ ܚܙܝܐ ܨܘܬܐ ܕܐܘܡܬܢ ܐܕܝܘܡ ܝܠܗ ܨܘܬܐ ܠܐ ܦܝܫܬܐ ܚܫܐ ܕܪܣܬ، ܐܡܘܪܘܢ ܐܝܐ ܠܐ ܝܠܗ ܕܪܣܬ. ܡܩܘܚܘܢ. ܣܒܒ ܩܠܐ ܕܒܟܬܐ ܩܘܝܢܐ ܝܠܗ. ܚܝܬ. ܩܠܐ ܪܒܐ ܩܘܝܢܐ ܝܠܗ، ܓܢܒܪܐ ܝܠܗ. ܚܝܬ، ܚܝܬ، ܚܝܬ. ܐܡܝܢ. ܕܘܙܘܬܐ ܐܢܐ ܪܒܐ ܚܠܛܐ ܕܪܒܐ ܡܢ ܕܐܗܐ ܡܢܕܝ، ܐܝܢܐ ܡܢ ܥܘܡܩܐ ܕܠܒܝ ܐܡܪܢ، ܘܗܡܢܬܢ ܩܕ ܕܐܢܝ ܕܪܒܝ ܦܝܫܠܗ ܩܐܠܝ ܚܕ ܢܣܝܘܢܐ. ܥܒܪܬܢ ܗܘܐ ܒܚܕܟܡܐ ܐܗܘܠ، ܗܕܝܐ ܒܐܡܪܢ ܠܗ ܒܟܠ ܚܐܪܘܬܐ ܡܢ ܕܐܗܐ ܒܝܡܐ ܚܐܪܐ. ܦܝܫܬܢ ܡܚܝܬܐ ܠܨܠܝܒܐ ܣܒܒ ܡܫܩܠܬܢ ܗܘܐ ܠܓܢܝ ܦܘܣܩܢܐ ܩܕ ܠܐ ܩܒܠܢ ܒܦܘܠܚܢܐ ܐܘܡܬܢܝܐ ܠܐ ܕܘܙ. ܚܘܪܪܬܢ ܗܘܐ ܪܘܚܝ، ܡܘܡܛܬܢ ܗܘܐ ܓܢܝ ܒܚܐܪܘܬܐ ܕܚܘܒܐ ܕܐܘܡܬܐ ܒܪܫ ܟܠܗ، ܒܪܫ ܟܠܗ. ܐܘܡܬܐ ܝܠܗ ܒܪܫ ܟܠܗ. ܒܝܓܗ ܒܐܬܝ ܦܪ̈ܨܘܦܐ، ܒܝܓܗ ܐܬܝ ܡܘܕܝ ܐܬܝ. ܐܘܡܬܐ ܝܠܗ ܒܪܫ ܟܠܗ. ܐܝܓܗ ܕܫܩܠܝ ܐܗܐ ܦܘܣܩܢܐ، ܚܕܟܡܐ ܡܢ ܒܢܘܢ̈ܐ ܕܐܘܡܬܝ ܩܡ ܡܚܝ ܠܝ ܠܨܠܝܒܐ. ܒܝܬܘܬܝ ܒܫܘܪܝܐ ܠܐ ܐܡܐ ܓܘ ܐܡܐ ܟܠܝܠܗ ܡܢܝ. ܐܝܢܐ ܐܢܐ ܚܙܝܢ ܗܘܐ ܓܢܝ ܡܚ ܕܐܢ ܒܠܦܠܐ ܩܡ ܠܗ ܩܝܡܐ ܩܐܠܝ ܦܪܩ، ܦܝܫܠܝ ܚܝܪܬܐ. ܗܝܟ ܚܕ ܠܐ ܡܨܝ ܓܘܗ. ܚܝܬ ܥܙܝܙܬܐ. ܒܘܩܪܐ ܕܬܪܝ، ܩܕ ܠܐ ܝܘܢ ܐܡܝܪܬܗ ܩܬܟܝ. ܘܠܝܬܐ ܕܐܘܡܬܐ ܩܐ ܐܘܡܢ̈ܢ. ܠܝܬ ܦܪܫܘܢܝܐ ܐܘܡܢ̈ܐ ܡܢܝ ܝܢܐ. ܙܡܪ̈ܐ ܝܢܐ، ܨܝܪ̈ܐ ܝܢܐ، ܓܘ ܡܘܕܝ ܚܩܠܐ ܕܐܘܡܢܘܬܐ ܝܢܐ ܦܠܚܐ. ܠܝܬ ܦܪܫܘܢܝܐ. ܘܠܝܬܐ ܕܐܘܡܬܐ ܩܐ ܕܐܢܝ ܐܘܡܢ̈ܐ. ܘܡܢ ܒܬܪ ܗܕܐ، ܘܠܝܬܐ ܕܐܘܡܢܐ ܩܐ ܐܘܡܬܐ. ܦܩܘܕ. ܗܠܒܬ ܐܝܢ ܝܠܗ ܫܝܫܠܬܐ ܚܕ ܣܪܛܐ ܒܕܗܘ ܐܚܪܢܐ، ܝܥܢܝ ܐܘܡܢܐ ܝܠܗ ܡܢ ܐܘܡܬܐ، ܘܐܘܡܬܐ ܚܠܩܬܐ ܝܠܗ ܩܐ ܐܘܡܢܐ. ܕܘܙܘܬܐ ܝܠܗ ܫܝܫܠܬܐ ܚܕ ܣܪܛܐ ܒܕܗܘ. ܐܚܟܝ ܐܕܝܘܡ ܝܘܡܐ ܘܠܝܬܐ ܕܐܘܡܬܐ، ܐܝܟ ܕܚܙܝܐ ܝܠܗ ܚܕ ܐܘܡܢܐ ܩܕ ܝܠܗ ܚܕ ܐܡܢܐ، ܝܠܗ ܡܩܪܘܒܐ ܡܢ ܟܠ ܕܪ̈ܘܚܐ، ܡܢ ܟܠ ܡܨܝܬܐ، ܝܥܢܝ ܕܘܙܘܬܐ ܒܐܡܪܢ ܚܕ ܡܢܕܝ ܙܥܘܪܐ، ܐܢܐ ܡܢ ܢܣܝܘܢܐ ܕܒܝܠܗ ܥܡ team ܕܝܝ، ܥܡ فريق ܕܝܝ، group. ܗܡܢܬ ܪܒܝܬܐ ܓܢ. ܝܥܢܝ، ܠܐ ܝܕܥܚ ܡܐܝܟܐ ܡܝܬܚ ܗܘܐ ܠܗ ܙܘܙ̈ܐ ܡܚܛܪ ܕܚܠܩܚ ܠܗ ܗܘܐ album ܚܕܬܐ. ܡܥܓܒܢܘܬܐ ܐܬܝܬܐ. ܐܢܬ ܝܠܗ ܪܒܝ ܢܝܢܐ ܒܝܗܒܐ ܚܕ ܡܢܕܝ ܙܥܘܪܐ، ܘܐܢܬ ܝܠܗ ܐܚܘܢܐ ܢܝܢܘܣ ܬܐܘܡܐ، ܐܢܬ ܝܠܗ ܐܚܘܢܐ ܢܝܢܘܣ ܝܥܩܘܒ، ܐܢܬ ܝܠܗ، ܝܥܢܝ، ܐܢ ܡܘܣܝܩܝ، ܝܥܢܝ ܡܘܣܝܩܪ̈ܐ، ܐܚܝܢ ܡܘܣܝܩܝ، ܠܐ ܝܢܐ ܫܩܝܠܐ ܡܢܝ ܙܘܙ̈ܐ، ܐܚܟܝ ܗܡܘܢܐ ܝܢܐ ܩܕ إنه ܐܝܬܢ ܚܕ ܡܘܗܒܬܐ ܦܠܛܚ ܠܗ ܩܐ ܕܐܗܐ ܐܘܡܬܐ. ܐܝܬ، ܐܝܐ ܐܘܡܬܐ ܗܝܪܢܬܐ ܝܠܗ، ܟܠܝܐ ܣܢܕܐ، ܐܚܟܝ ܝܐܡܪܚ، ܒܒܪܘܬܐ ܚܕܟܐ ܙܠܝܠܐ ܡܢ ܒܬܪ ܬܓܪܘܬܐ ܕܙܡܪܬܐ. ܚܕܟܡܐ ܬܓܪ̈ܐ ܐܡܝܪܐ ܓܓܠܐ ܕܙܡܪܐ، ܝܕܥܬ ܡܘܕܝ ܝܠܗ ܬܓܪ̈ܐ؟ ܗܐ. ܬܓܪܘܬܐ. ܘܝܠܗ ܬܓܪܘܬܐ ܓܘ ܓܓܠܐ ܕܙܡܪܐ، ܚܕܟܐ ܒܒܪܘܬܐ ܙܠܝܠܐ، ܐܝܢܐ ܗܡܢ ܐܝܟ ܕܝܠܗ ܗܝ ܐܘܡܬܐ ܚܙܝܐ، ܐܝܬܢ ܐܢܫ̈ܐ ܒܥܝ ܦܠܚܝ ܩܐ ܐܘܡܬܐ ܗܝܪܢܐ، ܦܝܫܐ ܝܢܐ ܣܢܕܐ ܩܡ، ܐܢܐ ܩܡ ܣܢܕܝ. ܝܥܢܝ ܪܒܐ ܝܠܗ ܩܐܠܝ ܩܕ ܪܒܝ ܢܝܢܐ ܚܕ ܦܠܣܐ ܠܐ ܫܩܠ ܠܝ. ܚܕ ܦܠܣܐ ܣܡܘܩܐ. ܐܝܬܢ ܐܚܪܢܐ ܟܬܒܐ ܕܫܥܪ̈ܐ ܫܩܠܝ ܙܘܙ̈ܐ. ܠܐ، ܐܝܢܐ ܐܢܐ ܩܬܝ، ܐܗܐ ܓܪܓ ܘܐܝܐ ܓܪܓ ܐܡܪܢ. ܐܢܐ ܚܕ ܦܠܣܐ ܣܡܘܩܐ ܠܐ ܫܩܠ. ܘܐܝܬܢ ܡܚܘܪ̈ܐ ܐܚܪ̈ܢܐ ܒܝܗܒܝ ܕܒܚ̈ܐ، ܠܐ ܙܘܙ̈ܐ. ܡܚܘܪ̈ܐ ܫܩܠܝ ܙܘܙ̈ܐ. ܠܐ ܚܠܛܐ ܒܣ، ܝܥܢܝ ܡܢ ܬܪܥܐ ܕܐܘܡܬܢܝܘܬܐ. ܐܘܡܬܢܝܘܬܐ، ܐܝܓܗ ܕܝܢܐ ܚܙܝܐ ܒܥܝ ܡܩܪܒܝ ܚܕ ܡܢܕܝ ܩܐ ܕܗܝ ܐܘܡܬܐ، ܝܗܒܐ ܝܢܐ ܕܒܚ̈ܐ، ܐܝܟ ܕܐܟܝ ܐܡܪܚ، ܕܫܬܐ. ܪܒܐ ܐܢܫ̈ܐ ܩܡ ܣܢܕܝ، ܫܟܝܪܐ ܫܡܗ. ܡܢ ܐܡܢ̈ܐ ܐܚܪ̈ܢܐ، ܝܥܢܝ ܐܝܟ ܪܒܝ ܓܢ ܕܫܬܘ، ܩܡ ܝܗܒܠ ܠܝ ܕܫܬܐ ܐܗܐ ܪܚܡܐ. ܐܚܘܢܐ ܢܝܢܘܣ ܬܐܘܡܐ، ܐܚܘܢܐ ܢܝܢܘܣ ܐܘܫܥܢܐ، ܐܚܘܢܐ ܕܪܒܝ ܓܡܝܠ ܐܘܫܥܢܐ. ܗܐ. ܢܝܢܘܣ ܐܘܫܥܢܐ، ܐܝܬܠܢ، ܩܝܡܢ ܡܕܟܪܢ، ܐܝܬܠܢ ܚܬܐ ܥܙܝܙܬܐ ܢܝܢܐ ܕܐܟܝ ܡܘܕܟܪܝ. ܐܝܬܠܢ ܡܘܣܝܩܝ ܗܘܝ ܒܣܝܡܐ. ܓܘܢܝ ܨܢܐ، ܝܗܘܐ ܐܫܘܪ ܐܠܒܪܬ، ܝܗܘܐ، ܝܐ ܡܪܝ ܐܠܗܐ، ܠܐ ܓܠܛܢ. ܓܘܢܝ ܨܢܐ، ܐܫܘܪ ܐܠܒܪܬ. ܚܘܒܝ ܘܐܝܩܪܝ ܩܐ ܟܠ ܐܡܢܐ ܕܩܡ ܗܝܪܝ. ܒܠܟܐ ܗܘܝܐ ܡܢܫܝܬܐ ܚܕ ܫܡܐ، ܕܒܚܐ ܩܡ ܕܒܚܝ ܠܗ ܩܐܠܝ ܐܢܝ ܙܡܪ̈ܝܬܐ، ܠܐ ܟܘ. ܘܥܙܝܙܐ ܠܐ ܝܘܢ ܡܢܫܝܢ ܫܡܗ، ܗܠܒܬ، ܐܝܟ ܟܠܝܬܐ ܝܡܝ ܟܠܝܠܗ ܡܢܝ. ܝܡܝ ܩܡ ܗܝܪܐ ܠܝ. ܝܡܝ ܗܘܝܪܬܝ ܝܠܗ. ܐܠܗܐ ܝܗܒܠ ܠܗ ܚܝ̈ܐ ܝܪ̈ܝܟܐ. ܒܒܝ، ܓܘܪܝ، ܐܠܗܐ ܢܛܪ ܠܗ. ܒܣܝܡܬܐ ܪܒܐ. ܩܪܝ ܕܐܢܝ ܫܡܘܢ. ܐܘܢ آخر شي، ܚܪܬܐ ܟܠܗ ܦܝܫܠܗ ܟܣ ܕܐܢܝ ܫܡܘܢ. ܡܘ ܝܗܘܐ ܒܘܩܪܘܟ ܗܘ ܕܬܪܝ؟ ܗܕܝܐ ܐܘܡܬܐ ܩܐ ܐܡܢܐ ܘܐܡܢܐ. ܐܡܢܐ ܩܐ ܐܘܡܬܐ. ܗܕܝܐ ܐܘܡܬܐ ܩܐ ܐܡܢܐ ܕܐܟܝ ܕܐܡܝܪܢ ܐܝܬܢ ܓܘ ܐܘܡܬܢ ܦܪܨܘܦܐ ܕܒܚܐ ܝܢܐ، ܐܝܓܗ ܕܝܢܐ ܚܙܝܐ ܚܕ ܐܡܢܐ ܝܢ ܚܕ ܦܪܨܘܦܐ، ܡܪܐ ܕܫܘܠܐ ܕܒܚܐ ܝܢܐ، ܟܠܝܐ ܝܢܐ. ܐܝܐ ܐܘܡܬܐ ܝܗܒܐ ܝܠܗ، ܣܢܕܐ ܝܠܗ. ܗܕܝܐ ܐܡܢܐ ܩܐ ܐܘܡܬܐ ܡܘܕܝ ܝܠܗ ܘܠܝܬܗ؟ ܓܠܐ ܕܐܘܡܬܐ ܕܐܟܝ ܕܐܡܝܪܢ، ܡܨܚ ܐܡܪܚ ܐܝܬܢ ܬܪܝ ܦܥܘ̈ܐ. ܕܪܥܫܬܐ ܐܘܡܬܢܝܬܐ، ܘܐܝܬܢ ܕܥܘܐ ܕܦܘܪܚܢܐ، ܝܥܢܝ ܩܕ ܐܬܝ ܠܗ ܙܘܙ̈ܐ ܡܢ ܕܐܟܐ. ܐܢܝ ܬܪܘܢܬܝ ܘܠܝܬܐ ܝܠܗ ܘܐܗܐ ܕܐ ܘܠܝܬܐ، ܝܥܢܝ ܠܐ ܐܡܪܚ ܘܠܝܬܐ ܝܠܗ، ܐܝܐ ܝܠܗ ܦܘܪܚܢܐ ܦܝܫܐ، ܝܥܢܝ ܐܡܢܬܝܐ ܝܠܗ ܩܐ ܙܘܙ̈ܐ، ܩܐ ܚܛܪ ܕܚܝܝ ܡܚܝ ܒܝܬܘܬܗ. ܝܥܢܝ ܐܦ ܫܘܠܐ ܝܠܗ، ܐܝܓܗ ܕܝܠܗ ܐܡܢܐ، ܝܘܡܐ ܟܠܗ، مثلا ܦܝܫܐ ܝܠܗ ܕܒܚܐ ܩܐ ܐܘܡܢܘܬܐ، ܝܢ مثلا ܝܪܚܐ ܟܠܗ، ܚܫܐ ܝܠܗ ܚܠܡܐ، ܗܕܘܠܗ ܚܕ ܫܪܛ ܕܙܡܪ، ܝܢ ܩܕ ܡܫܘܬܦ concert. ܐܟܐ ܐܡܢܐ ܡܘܕܝ ܝܠܗ ܘܠܝܬܐ ܕܝܗ؟ ܝܗܒܠ ܦܘܬܬܐ، ܦܘܬܬܐ ܩܐ ܙܡܪܬܐ. ܠܐ ܦܐܫ ܐܚܟܝ ܙܡܪܐ ܙܡܪܝܬܐ ܕܙܡܪ̈ܐ. ܓܪܓ ܥܒܕ ܙܡܪܝܬܐ ܕܓܢܗ. ܐܝܓܗ ܕܝܠܗ ܐܘܡܬܐ ܣܢܕܘ ܝܠܗ، ܟܠܝܐ ܝܠܗ ܡܢܗ ܐܝܟ ܐܡܢܐ. ܐܡܝܢ. ܐܗܐ ܝܠܗ ܡܥܓܒܢܘܬܐ ܡܢ ܫܡܝܐ. ܐܝܢܐ ܗܕܝܐ ܘܠܝܬܐ ܕܐܡܢܐ ܡܘܕܝ ܝܠܗ؟ ܚܠܩ ܙܡܪܝܬܐ ܐܚܪܬܐ. ܠܐ ܙܡܪܐ ܙܡܪܝܬܐ ܕܙܡܪ̈ܐ. ܡܐ ܛܥܡܐ، ܐܚܢܢ ܕܥܝܚ ܐܕܝܘܡ ܝܘܡܐ ܟܠ ܙܡܪܬܐ، ܐܢܐ ܒܝܗܒܢ ܚܕ ܩܨܬ ܕܝܗ ܟܠ ܙܡܪܬܐ، ܚܕ ܡܢܕܝ ܐܡܪܚ، ܐܝܟ ܡܬܠܐ. ܟܠ ܙܡܪܬܐ ܒܨܘܪܐ، ܒܨܘܪܐ ܡܢ ܐܠܩܕܠܐ، ܓܪܓ ܐܚܢܢ ܗܘܚ ܩܪܝܐ ܟܠ ܙܡܪܬܐ. ܗܐ. ܐܠܩܕܠܐ. ܠܐ ܙܢܝ ܩܐ ܙܡܪܐ ܚܕܬܐ، ܩܕ إنه ܥܒܕ ܚܕ ܬܠܬܝ ܙܡܪܝܬܐ ܙܡܪ. ܐܝܢܐ ܗܘ ܙܡܪܐ ܐܝܓܗ ܕܝܠܗ ܗܘܝܐ chance ܩܬܗ، ܚܫܐ ܝܠܗ، ܡܫܘܬܘܦܐ ܝܠܗ ܓܘ concert، ܡܫܘܬܘܦܐ ܝܠܗ ܓܘ ܕܘܟܢ̈ܐ ܕܐܬܝ ܠܗ ܩܢܝܢܐ ܙܘܙ̈ܐ، ܠܐ ܡܢܫܝ ܥܙܝܙܐ، ܥܙܝܙܬܐ، ܠܐ ܡܢܫܝ. ܗܒܠܘܢ ܦܘܬܬܐ ܩܐ ܕܐܗܐ، ܩܐ ܕܐܗܐ ܕܓܠܐ. ܕܝܫ ܫܩܠܐ ܗܒܠܘܢ. ܚܝܐ. ܝܠܗ ܘܠܝܬܐ. ܦܪ̈ܓܢܢ ܡܘܚܒ̈ܐ، ܓܘ ܕܐܗܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܥܠ ܐܝܩܪܐ ܕܝܘܟܘܢ ܝܢܐ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܘܙܡܪܬܐ ܓܘܢܝܬܐ ܐܫܘܪ ܡܢ ܐܬܪܐ ܕܦܪܢܣܐ. ܘܗܡܘܢܐ ܝܘܚ ܩܕ ܩܒܘܠܐ ܝܬܘܢ ܒܘܣܡܐ ܡܢ ܕܐܗܐ ܒܪܢܡܓ ܕܐܕܝܘܡ، ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܦܪ̈ܓܢܐ ܡܘܚܒ̈ܐ، ܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܕܐܟܝ ܒܝܕܥܝܐ ܝܬܘܢ Facebook ܓܘ ܐܬܪܐ ܕܝܢ ܕܒܝܪܬܐ ܝܠܗ. ܠܐ ܝܘܚ ܡܨܝܐ ܡܦܠܚܚ ܠܗ. ܘܐܚܢܢ ܠܐ ܝܘܚ ܡܨܝܐ ܥܕܢܐ ܕܚܘܪܙܐ ܕܝܢ ܚܙܚ ܠܗܘܢ ܒܘܩܪ̈ܐ ܕܝܘܟܘܢ، ܚܙܚ ܠܗܘܢ comment ܕܝܘܟܘܢ. ܠܐ ܝܘܚ ܡܨܝܐ ܓܘܒܚ ܕܐܟܝ ܕܐܢܐ ܡܢ ܩܕܡ ܥܕܢܐ ܥܒܕܢ ܗܘܐ، ܗܘܝܢ ܗܘܐ ܥܡܘܟܘܢ، ܒܚܙܝܢ ܗܘܐ ܡܘܕܝ ܟܬܝܒܐ ܝܬܘܢ، ܓܘܘܒܢ ܗܘܐ ܩܬܘܟܘܢ، ܫܡܢܘܟܘܢ ܡܕܟܘܪܢ ܗܘܐ. ܥܠܬܐ ܕܦܫܡܬܐ ܐܕܝܐ ܠܝܬ ܠܝ ܗܝ ܡܨܝܬܐ. ܡܣܒܒ ܩܕ ܦܬܚܢ Facebook ܠܐܙܡ ܡܦܠܚܢ ܒܪܢܡܓ ܦܪܝܫܐ. ܘܐܢ ܐܢܝ ܡܦܠܚܢ ܠܗܘܢ، ܐܢܝ ܒܪܢܡܓ ܩܕ ܒܝܗ ܥܒܕܚ ܚܘܪܙܐ ܠܐ ܦܠܚܝ. ܟܠܗ ܐܣܝܪ̈ܐ ܝܢܐ ܒܐܘܕܠܐ. ܩܐ ܒܘܬ ܗܕܐ، ܠܐܟܐ ܒܛܠܒܢ ܦܚܠܬܐ ܡܢ ܟܠܘܟܘܢ ܩܕ ܐܢܝ ܚܘܪܙܐ ܕܐܕܝܐ ܩܕ ܐܚܢܢ ܥܒܕܐ ܝܘܚ ܥܠ ܐܝܩܪܐ ܕܝܘܟܘܢ ܦܪܝܫܐ ܝܢܐ ܡܢ ܕܐܢܝ ܚܘܪܙܐ ܕܩܕ ܝܗܘܐ ܡܢ ܩܕܡ ܥܕܢܐ. ܐܝܢܐ ܐܙܠܚ ܠܩܕܡܐ، ܥܙܝܙܬܐ ܓܘܢܝܬܐ، ܠܐ ܝܘܢ ܒܥܝܐ ܡܪܝܚܚ ܠܗ ܪܒܐ ܥܠ ܦܪ̈ܓܢܢ ܡܘܚܒ̈ܐ، ܚܕ ܣܥܬ ܙܘܕܐ ܐܚܢܢ ܝܘܚ ܓܘ ܚܘܪܙܐ، ܘܗܕܟܐ ܒܘܩܪܐ ܒܬ ܐܬܐ، ܒܬ ܐܬܝ ܚܕ ܒܬܪ ܕܗܘ ܐܚܪܢܐ، ܚܕ ܒܘܩܪܐ ܡܝܬܐ ܝܠܗ ܗܘ ܐܚܪܢܐ، ܚܕ ܦܘܢܝܐ ܡܝܬܐ ܝܠܗ ܒܘܩܪܐ ܐܚܪܢܐ، ܘܐܢܐ ܕܐܟܝ ܕܐܡܪܝ ܓܘ ܫܘܪܝܐ ܕܚܘܪܙܐ ܗܡܘܢܐ ܝܘܢ ܩܕ ܡܢܕܪܫ ܒܬ ܗܘܝ ܠܢ ܥܡܟܝ ܬܦܩܝܬ̈ܐ، ܘܐܕܝܐ ܐܝܡܢ ܐܬܢ ܓܘܘܒܬ ܗܘܐ ܥܠ ܕܐܢܝ ܒܘܩܪ̈ܐ ܕܝܝ، ܐܢܐ ܬܚܡܘܢܐ ܝܘܢ ܗܘܐ ܩܕ ܒܬ ܗܘܝ ܠܝ ܚܕ ܚܘܪܙܐ ܒܘܬ ܕܐܗܐ ܡܢܕܝ ܒܗܡܙܡܚ، ܚܕ ܚܘܪܙܐ ܐܚܪܢܐ ܒܘܬ ܚܕ ܡܢܕܝ ܐܚܪܢܐ ܒܗܡܙܡܚ. ܐܕܝܐ ܩܕ ܠܐ ܡܪܝܚܚ ܠܗ ܪܒܐ ܥܠ ܦܪ̈ܓܢܢ ܡܘܚܒ̈ܐ ܘܠܐ ܡܣܩܕܚ ܠܗܘܢ، ܛܠܒܢ ܡܢܟܝ، ܓܘ ܚܘܬܡܐ ܕܚܘܪܙܐ ܕܐܕܝܘܡ، ܡܘ ܒܥܝܐ ܐܡܪܐ، ܗܝ ܩܕܡܝܬܐ، ܢܫܐ ܐܬܘܪܝܬܐ ܟܐ ܐܘܡܬܐ، ܬܪܝ، ܙܡܪܬܐ ܐܬܘܪܝܬܐ، ܐܘܡܢܬܐ، ܡܘ ܒܥܝܐ ܐܡܪܐ ܟܐ ܐܘܡܬܐ. ܬܪܝ ܐܓܪ̈ܝܬܐ ܫܒܘܩ ܐܕܝܘܡ، ܕܚܘܪܙܐ ܕܐܕܝܘܡ، ܬܪܝ ܐܓܪ̈ܝܬܐ ܐܚܪ̈ܝܐ. ܦܩܘܕ ܥܙܝܙܬܐ. ܐܡܝܢ. ܐܝܟ ܒܟܬܐ ܐܬܘܪܝܬܐ، ܘܐܝܟ ܐܠܬܐ ܐܬܘܪܝܬܐ، ܒܥܝܢ ܐܡܪܢ ܩܐ ܐܘܡܬܝ، ܩܐ ܟܠ ܒܟܬܐ ܕܕܘܢܝܐ ܐܫܘܪܝܬܐ، ܗܘܝܬ ܐܘܡܢܬܐ، ܩܕ ܐܗܐ ܐܘܡܬܐ ܗܝܟ ܠܐ ܐܬܝܐ ܠܡܘܬܐ، ܡܐ ܕܡ ܐܢܬܝ ܝܘܬ ܚܝܬܐ، ܘܡܚܘܝܐ ܙܪܥܐ، ܘܡܚܘܝܐ ܠܫܢܐ ܕܐܘܡܬܐ ܘܠܘܢܟ. ܘܠܝܬܐ ܕܟܠ ܝܡܐ، ܟܠ ܒܟܬܐ ܐܫܘܪܝܬܐ، ܡܚܝܐ ܒܝܬܘܬܗ ܚܘܒܐ ܘܫܠܡܐ. ܐܝܐ ܘܠܝܬܐ ܝܠܗ. ܐܕܝܘܡ ܐܚܢܢ ܠܝܬܠܢ ܐܬܪܐ، ܐܝܢܐ ܦܝܫܐ ܝܢܐ ܟܠ ܐܬܪ̈ܘܬܐ ܕܕܘܢܝܐ ܐܬܪ̈ܘܬܐ. ܙܚܡܬ ܠܐ، ܐܝܢܐ ܠܐ ܝܠܗ ܙܚܡܬ ܩܐ ܚܕ ܒܟܬܐ ܐܡܪܚ ܐܝܬܠܗ ܚܝܠܐ ܕܐܠܦ̈ܐ ܕܫܢ̈ܐ ܕܥܒܪ ܬܫܥܝܬܐ ܕܝܗ، ܩܕ ܦܝܫܐ ܕܒܚܬܐ ܐܗܐ ܬܫܥܝܬܐ ܒܐܘܪܚܐ ܕܝܗܒܠܬܐ ܕܚܝܠܐ ܩܐ ܒܢܘܢ̈ܗ ܘܢܝܫܢ̈ܐ ܕܬܫܥܝܬܐ. ܐܝܐ ܩܐ ܒܟܬܐ. ܐܡܝܢ. ܘܩܐ ܐܘܡܬܐ ܐܫܘܪܝܬܐ، ܒܛܠܒܢ ܡܢ ܕܐܗܐ ܒܝܡܐ ܚܐܪܐ ܣܢܘܕܘܢ ܩܐ ܟܠ ܩܠܐ ܐܫܘܪܝܐ ܒܣܝܡܐ، ܫܦܝܪܐ. ܠܐ ܡܚܒܝ ܒܣܢܕܬܐ. ܕܘܙܘܬܐ ܙܡܪܬܐ ܐܫܘܪܝܬܐ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܝܗܒܠܬܐ ܕܪܥܫܬܐ ܕܚܘܒܐ ܕܐܘܡܬܢܝܘܬܐ. ܙܡܪܬܐ ܝܠܗ ܕܐܟܝ ܐܡܪܚ، ܐܘܪܚܐ ܒܣܬܢܝܐ ܩܐ ܡܡܛܝܬܐ ܕܐܓܪܬܐ ܕܐܘܡܬܢܝܘܬܐ. ܐܬܝܠܗ ܒܐܘܪܚܐ ܕܚܘܒܐ، ܝܢ ܐܬܝܠܗ ܒܐܘܪܚܐ ܕܥܕܬܐ، ܝܢ ܐܬܝܠܗ ܒܐܘܪܚܐ ܕܙܡܪܬܐ ܐܘܡܬܢܝܬܐ، ܝܢ ܐܬܝܠܗ ܒܐܘܪܚܐ ܕܙܡܪܬܐ ܕܚܝܐ، ܠܝܬ مشكل. ܐܚܟܝ ܥܒܘܕܘܢ، ܗܘܝܡܘܢ producer ܟܠ ܚܕ ܦܪܨܘܦܐ ܐܫܘܪܝܐ ܡܬ ܡܨܝܢܐ، please، ܟܠܝܡܘܢ ܡܢ ܩܠܐ ܕܟܠ ܙܡܪܐ ܘܙܡܪܬܐ ܐܫܘܪܝܬܐ ܒܣܝܡܐ. ܟܠ ܕܠܒܝ ܒܛܠܒܢ. ܘܩܐ ܟܠ ܐܚܘܢܘ̈ܬܝ ܘܚܬܘ̈ܬܝ ܕܝܢܐ ܓܠܐ ܕܙܡܪܐ ܒܛܠܒܢ، ܕܐܟܝ ܐܡܪܚ، ܗܘܝ ܗܡܫܐ ܒܢܨܝܚܘܬܐ ܘܙܟܘܬܐ ܘܫܘܠܢ̈ܐ ܚܝܠܐ ܕܐܠܗܐ. ܐܝܐ ܝܠܗ ܡܢܬܝ ܩܕ ܐܘܡܬܢ ܟܠܝܐ ܡܢ ܟܠܗ ܐܡܢ̈ܐ. ܐܡܢ̈ܐ ܠܐ ܡܢ ܘܠܝܬܐ ܩܐ ܐܘܡܬܐ، ܕܐܟܝ ܐܡܪܝ ܝܗܒܝ ܛܥܘܢܝܬ̈ܐ ܚܕܬ̈ܐ، ܐܝܐ ܝܠܗ ܘܠܝܬܐ ܕܐܡܢ̈ܐ. ܚܝܬ، ܚܝܬ، ܒܣܡܬܐ ܪܒܐ ܩܐ ܕܐܢܝ ܦܘܢܝ̈ܐ ܫܦܝܪ̈ܐ ܕܝܗܒܐ ܠܟܝ ܥܠ ܒܘܩܪܐ ܕܝܝ، ܒܣܡܬܐ. ܐܝܬܠܝ ܐܝܩܪܐ ܥܙܝܙܬܐ. ܐܝܬܠܝ ܐܝܩܪܐ. ܡܛܐ ܠܢ ܥܠ ܚܘܬܡܐ ܕܚܘܪܙܐ ܕܐܕܝܘܡ. ܘܕܐܟܝ ܕܐܡܝܪܝ، ܓܘ ܕܥܬܝܕ ܡܢܕܪܫ ܒܬ ܗܘܝ ܠܢ ܥܡܟܝ ܬܦܩܬܐ. ܟܠ ܚܘܒܝ ܘܐܝܩܪܝ ܥܙܝܙܬܐ، ܐܕܝܘܡ ܡܘܥܒܪܝ ܥܕܢܐ ܥܡܟܝ، ܥܕܢܐ ܪܒܐ ܒܣܡܬܐ، ܘܐܢܐ ܡܢ ܓܒܐ ܕܓܢܝ ܒܐܡܪܐ ܝܘܢ ܩܕ ܩܘܒܠܝ ܒܘܣܡܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ. ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܒܬ ܩܒܠܝ ܒܘܣܡܐ، ܘܒܬ ܩܒܠܝ ܝܘܬܪܢܐ ܡܢ ܕܐܢܝ ܚܒܪ̈ܢܐ ܫܦܝܪ̈ܐ ܕܩܕ ܐܢܬ ܐܡܝܪܐ ܠܟܝ، ܩܐ ܢܫܐ ܐܬܘܪܝܬܐ، ܩܐ ܐܘܡܬܐ، ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ، ܩܐ ܟܬܒ̈ܢ، ܡܘܙܝܩܘܪ̈ܢ ܘܫܪܟܐ. ܗܘܝܬ ܪܒܐ ܒܣܡܬܐ. ܒܣܡܬܐ ܪܒܐ ܩܬܟܝ ܐܚܬܢ ܥܙܝܙܬܐ، ܚܬܝ ܒܐܘܡܬܐ ܘܐܝܟ ܒܟܬܐ ܘܐܢܬ ܝܕܥܝܬܐ ܓܢܐ. ܥܙܝܙܬܐ، ܪܒܐ ܐܝܩܪܐ ܝܠܗ ܩܐܠܝ ܩܕ ܩܡ ܟܝܕܬ ܠܝ ܓܘ ܕܐܗܐ ܚܘܪܙܐ ܛܝܡܢܐ. ܐܡܝܢ. ܪܒܐ ܚܕܝܐ. ܚܝܠܐ ܕܐܠܗܐ ܒܬ ܐܬܝܢ ܥܡܟܝ ܒܚܘܪܙܐ ܐܚܪܢܐ. ܪܒܐ ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ. ܒܣܡܬܐ. ܒܣܡܬܐ ܪܒܐ. ܒܚܝܠܐ ܕܐܠܗܐ ܒܬ ܥܒܪܝ ܐܢܝ ܝܘܡܢ̈ܐ ܨܘܢ̈ܐ ܩܕ ܐܕܝܐ ܝܢܐ ܠܐܟܐ ܓܘ ܐܬܪܐ ܕܝܢ، ܘܒܬ ܐܬܝܬ ܠܐܟܐ ܥܠ ܐܬܪܐ ܕܝܢ، ܘܒܬ ܙܡܪܬ ܠܐܟܐ ܥܠ ܒܝܡܐ ܕܝܢ، ܘܒܬ ܡܥܒܪܚ ܥܕܢܐ ܪܒܐ ܒܣܡܬܐ. ܘܕܐܟܝ ܕܐܡܪܚ ܗܝ ܥܕܢܐ ܓܘ ܚܘܪܙܢܝ، ܩܕ ܐܘܡܬܐ ܕܝܢ ܝܠܗ ܐܚܟܝ ܚܠܘܠܢ̈ܐ ܘܡܫܬܘܝܬ̈ܐ ܘܪܩܕܐ. ܐܘܡܬܐ ܕܝܢ ܠܐ ܝܠܗ ܠܦܬܐ ܫܡܥܐ ܙܡܪܐ، ܫܡܥܐ concert، ܠܐ ܐܚܟܝ ܗܘܝ ܪܩܕܐ. ܐܗܐ ܝܠܗ ܡܪܥܐ ܕܐܘܡܬܐ ܕܝܢ ܓܘ ܟܠܗ ܐܬܪ̈ܘܬܐ، ܗܡ ܗܕܐ ܠܐܟܐ. ܠܐܟܐ ܐܚܢܢ، ܐܗܐ ܐܬܪܐ ܕܝܢ ܝܠܗ ܡܘܪܕܢܐ، ܩܐ ܛܘܦܣܐ ܠܐ ܝܢܐ ܕܐܟܝ ܐܬܪܐ ܕܥܪܒܝܐ ܗܝ، ܡܢ ܣܘܪܘܝܬܢ ܓܘ ܡܕܪܫܝܬܐ ܡܘܠܦܢܐ ܐܘܡܢܘܬܐ، ܡܘܠܦܢܐ music ܘܣܝܪܘܬܐ ܘܟܠ ܡܢܕܝ ܘܡܫܘܚܝܬܐ ܘܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܩܪܝܐ ܝܘܚ، ܐܢܝ ܟܬܒ̈ܐ ܝܠܝܦܐ ܝܘܚ، ܪܒܐ ܡܢܕܝܢ̈ܐ ܡܘܠܦܢܐ. ܡܢ ܙܥܘܪ̈ܐ ܙܥܘܪ̈ܐ، ܓܘ ܡܕܪܫܝܬܐ ܝܠ̈ܐ ܙܥܘܪ̈ܐ ܡܠܘܦܐ ܝܢܐ ܠܐܟܐ ܟܠ ܡܢܕܝ. ܘܥܠܡܐ ܕܝܢ ܝܠܝܦܐ ܝܠܗ ܩܕ ܓܪܓ ܗܘܝܐ ܡܪܕܘܬܐ ܩܐ ܡܢܕܝܢ̈ܐ ܦܪ̈ܝܫܐ. ܐܝܢܐ ܥܠܡܐ ܕܝܢ ܡܚܘܒܐ ܝܠܗ ܪܩܕܐ. ܪܩܕܐ ܘܪܩܕܐ ܘܪܩܕܐ. ܘܥܠܡܐ ܕܝܢ ܐܝܡܢ ܗܘܝܐ ܝܠܗ ܚܕ ܡܫܬܘܬܐ، ܡܚܘܒܢܐ ܩܕ ܠܐ ܝܕܦܝ ܐܚܟܝ ܘܡܫܡܥܝ. ܡܚܘܒܢܐ ܩܕ ܪܓܕܝ. ܠܐ ܝܠܗ ܚܪܒܐ، ܐܝܢܐ ܟܠ ܡܢܕܝ ܐܝܬܠܗ ܛܝܡܐ ܕܓܢܗ. ܘܠܙܡ ܥܠܡܐ ܕܝܢ ܡܠܦܚ ܠܗ ܥܠ ܕܐܗܐ ܡܢܕܝ. ܗܘܝܬ ܒܣܝܡܬܐ ܩܕ ܐܢܝ ܡܢܕܝܢ̈ܐ ܡܘܕܟܪܐ ܠܟܝ ܓܘ ܚܘܪܙܐ ܕܐܕܝܘܡ. ܘܗܡܘܢܐ ܝܘܢ ܗܘ ܝܘܡܐ ܕܩܕ ܐܢܬ ܒܬ ܐܬܝܬ ܠܐܟܐ، ܒܬ ܙܡܪܬ ܥܠ ܒܝܡܐ، ܒܬ ܟܠܝܬ ܥܠ ܒܝܡܐ ܘܙܡܪܬ، ܘܗܘܝܐ concert، ܠܐ ܗܘܝ ܪܩܕܐ، ܩܕ ܐܢܫ̈ܐ ܝܬܒܝ ܘܡܫܡܥܝ، ܘܫܡܥܝ ܠܗ ܗܘ ܩܠܐ، ܫܡܥܝ ܠܗ ܐܝ music، ܫܡܥܝ ܠܗܘܢ ܐܢ ܚܒܪ̈ܢܐ ܕܩܕ ܐܢܬ ܒܬ ܐܡܪܬ ܠܗܘܢ ܩܬܝܗܝ. ܘܠܐ ܐܚܟܝ ܐܢܬ، ܐܢ ܐܚܪ̈ܢܐ ܙܡܪ̈ܢ، ܡܢܝ ܒܬ ܐܬܝ ܠܐܟܐ. ܗܡܘܢܐ ܝܘܢ ܩܕ ܒܬ ܐܬܝܬ ܚܕ ܝܘܡܢܐ. ܗܘܝܬ ܪܒܐ ܒܣܝܡܬܐ. ܒܣܝܡܬܐ ܪܒܐ. ܘܐܢ ܐܡܪܢ ܚܕ ܡܢܕܝ ܩܕܡ ܕܦܪܩܢ، ܐܝܬܢ ܚܕ ܡܢܕܝ ܓܪܓ ܐܡܪܚ ܠܗ ܩܐ ܐܘܚܕܕܐ، ܐܢܐ ܕܟܢ ܨܠܡܘܢܐ. ܓܢܐ ܚܬܝ ܒܐܘܡܬܐ ܒܚܝܠܐ ܕܐܠܗܐ ܚܙܢܢ ܓܘ ܐܬܪܐ. 100 ܓܘ 100. ܗܐ، ܓܪܓ ܐܡܪܚ ܠܗ. ܗܐ. ܐܝܐ ܐܒܢ ܠܐ ܚܙܢ ܐܝܢܐ ܐܚܘܢܟܢ ܓܘ ܝܣܪܬܐ ܓܘ ܐܬܪܐ، ܒܚܝܠܐ ܕܐܠܗܐ ܚܙܢܢ ܓܘ ܐܬܪܐ. ܒܝܬ ܢܗܪܝܢ. ܗܐ. 100 ܓܘ 100. 100 ܓܘ 100. ܐܠܗܐ ܩܠܟܝ ܫܡܥ ܠܗ. ܦܪ̈ܓܢܢ ܡܘܚܒ̈ܐ. ܐܠܗܐ ܩܠܟܝ ܫܡܥ ܠܗ. ܦܪ̈ܓܢܢ ܡܘܚܒ̈ܐ، ܐܕܝܘܡ ܡܛܐ ܠܢ ܠܚܘܬܡܐ ܕܚܘܪܙܢ. ܗܘܝܬܘܢ ܒܣܝܡ̈ܐ ܐܚܬܘܢ ܩܕ ܥܡܢ ܝܬܘܢ. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ ܩܕ ܚܘܪܙܐ ܕܝܢ ܒܚܙܝܐ ܝܬܘܢ. ܒܟܬܒܐ ܝܬܘܢ ܩܬܢ ܐܓܪ̈ܝܬܐ. ܒܣܢܕܢ ܝܬܘܢ، ܒܟܠ ܚܘܒܘܟܘܢ ܝܬܘܢ ܥܡܢ. ܘܐܢܐ ܒܝܕܥܝܐ ܝܘܢ ܐܦܢ ܕܐܕܝܐ ܠܐ ܝܘܢ ܦܬܚܐ Facebook ܘܠܐ ܝܘܢ ܒܚܙܝܐ ܡܘܕܝ ܟܬܝܒܐ ܝܬܘܢ، ܡܢܝ ܒܚܙܝܐ ܝܠܗ ܚܘܪܙܢ. ܐܝܢܐ ܐܢܐ ܒܝܕܥܝܐ ܝܘܢ ܡܢܝ ܝܠܗ ܒܚܙܝܐ ܚܘܪܙܢ، ܒܣܒܒ ܐܚܬܘܢ ܟܠ ܥܕܢܐ ܝܬܘܢ ܥܡܢ. ܘܚܘܒܝ ܫܠܡܝ ܘܐܝܩܪܝ ܩܐ ܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܡܛܐ ܠܢ ܠܚܘܬܡܐ ܕܚܘܪܙܐ ܕܐܕܝܘܡ. ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡ ܐܘܕܠܐ، ܘܚܘܪܙܢ ܒܬ ܦܪܩܢ ܒܩܠܐ ܒܣܝܡܐ ܕܙܡܪܬܢ ܡܘܚܒܬܐ، ܚܕ ܡܢ ܕܐܢ ܙܡܪ̈ܝܬܐ ܕܩܕ ܫܘܕܪܬܐ ܗܘܐ ܩܬܝ، ܐܡܝܪܬܐ ܗܘܐ ܡܦܠܚ ܠܗܘܢ ܐܡܢܝ ܒܥܝܬ، ܐܡ video ܕܒܥܝܬ ܡܨܝܬ ܡܦܠܚܬܐ، ܘܐܕܝܐ ܡܦܠܚܚ ܠܗ video ܕܩܕ ܫܘܕܪܬܐ ܠܗ ܥܙܝܙܬܐ ܓܘܢܝܬܐ ܩܬܝ، ܘܚܘܪܙܢ ܒܬ ܦܪܩܚ ܠܗ ܒܩܠܐ ܒܣܝܡܐ ܘܒܙܡܪܬܐ ܫܦܝܪܬܐ. ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ.